དྲིན་ཟབ་མོ་སྐྱང་ཅེས་ལ་གསོལ་འདེབས་ཞུ་ཡིན། ཇུ་ལེ། གང་གིས་ཐུགས་རྗེས་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ། ཀ་ས་དེ་ནས་རིན་པོ་ཆེ་དང་སྤྲུལ་པའི་སྐུ་ལྷན་རྒྱས། དགེ་བཤེས་དང་མཁན་པོ་ལྷན་རྒྱས། ང་དང་ཚོགས་ལ་ཨེ་ནེ་ཚོགས་ང་དང་ཨེ་དེ་རིང་བགྲོ་གླེང་ནང་མཉམ་ཞུགས་མཛད་མཁན་ནི་ཁ་བཟང་རྣམ་པ་དང་དེ་ནས་སང་ཉིན་རྣམ་པ་ཚང་མ་ལ་དེ་ནས་ཐོག་མ་གོ་མ་དེ་ལ་དེ་ནས་ཇུ་ཞུས་ཏེ་དེ་ནས་དབུ་འཛུགས་ཞུ་ཡིན། དེ་ནས་ད་ངས་དེ་རིང་འདི་ག་དེ་ནས་ཞུ་བྱ་སི་བརྗོད་གཞིའི་སྐོར་པོ་དེ་ནས་བྱང་ཕྱོགས་སོ་བདུན་ནི་སྐོར་ལ་ད་ཨ་ནི་འགྲེལ་བཤད་ཅོས་མོ་ལེ། ད་ཁོང་རེ་སྐུལ་ཞུ་ནང་བཞིན། དེ་ཡིན་ན་ད་ང་དང་དུས་ཚོད་དེ་ཙམ་མེད་མཁན་པའི་ག་ནས་ནི་ཡང་ཆ་ཚང་བ་ཅིག་ཚང་ཡོང་ཆ་ལ་དེ་ནས་ཁག་པོ་འདུག། དེ་ཡིན་ནའང་ཙམ་ཉན་ཉན་ཅིག་དེ་ནས་འགྲེལ་བཤད་ཞུ་ཡིན། གོ་མ་ད་དེ་ནས་ང་དང་རྗེ་བཙུན་བྱམས་པ་མགོན་པོའི་ནི་མངོན་རྟོགས་རྒྱན་ནི་ནང་ང་རྣམ་མཁྱེན་གྱི་རྣམ་པ་དེ་ནི་ 110 ཟེར་རེ། འོ་དེའི་ནང་ང་དེ་ནི་གཞི་ཤེས་ཀྱི་དང་ཐུན་མོང་བ་ཡང་ན་སློབ་མ་ཉན་ཐོས་དང་ཐུན་མོང་གི་དེ་ནི་རྣམ་མཁྱེན་གྱི་རྣམ་པའི་སྐབས་ལ་དེ་ནི་དྲན་པ་ཉེར་བཞག་ནས་བཟུང་སྟེ་ཟེར་ནི། འོ་ད་དྲན་པ་ཉེར་བཞག་ནས་བཟུང་སྟེ་ཨ་ནི་བྱང་ཕྱོགས་སོ་བདུན་ལ་སོགས་པ་འོ་དེ་ཟུག་ཞིག་གསུང་བ་མཛད་ཅེས་དང་། དེ་ནས་སྐབས་བརྒྱད་པའི་སྐབས་ལ་ཨ་ནི་ཡེ་ཤེས་ཆོས་སྐུ་གསུངས་ཙ་ན་དེ་ནས་བྱང་ཕྱོགས་སོ་བདུན་སྐོར་པོ་དེ་ནས་གསུང་བ་མཛད་དེ། དེ་ནས་འཕྲོས་ཏེ་དེ་ནས་ང་དང་མཁས་པ་མང་པོས་ད་མང་ཆེ་བ་དེ་ནས་སྐབས་བཞི་པ་སྐབས་ལ་དེ་ནས་བྱང་ཕྱོགས་སོ་བདུན་སྐོར་པོ་རྒྱས་པ་གསུངས་སེ་ཡོད་དེ་ནོག། སོང་པ་དེ་ནས་དེ་རིང་ངས་བྱང་ཕྱོགས་སོ་བདུན་ནི་དེ་ནས་སྐོར་པོ་ཞུ་བྱ་ལ་དེ་ནས་གྲ་སྒྲིག་ཙོགས་པོ། དེ་ནས་ས་བཅད་ཙོགས་ཞུ་ནའང་སྡེ་ཚན་ཙོགས་ཞུ་ནའང་ངས་ནས་ཁག་ལྔ་ཞིག་གྲ་སྒྲིག་བཅོས་ཡོད། ད་དེ་ཚང་མ་ང་དང་དེ་ནས་ཁྱེད་ནས་མི་ཆ་ཏན་ཏན་མི་ནག། ཡིན་ནའང་དང་པོ་ལ་ཨ་ནི་བྱང་ཕྱོགས་སོ་བདུན་གྱི་སྤྱིའི་དེ་ནས་བརྡ་དོན་ཟེར་ཁ་ཅིག། དེ་ན་ཙོགས་ལ་དེ་ནས་བྱང་ཕྱོགས་སོ་བདུན་གྱི་ངོ་བོ་ག་ཟུག་ཞིག་ཡིན་མཁན་དང་། དེ་ནས་བྱང་ཕྱོགས་སྡེ་ཚན་བདུན་དུ་དེ་ནས་དབྱེ་བ་དབྱེ་ཚུལ་དང་། བྱང་ཕྱོགས་སོ་བདུན་སོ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 ་ཡང་སྒྲ་དོན་སོ་སོ་ཡོད་ཀྱག། དེ་དང་དེ་ནས་བྱང་ཕྱོགས་སོ་བདུན་སྒོམ་ཚུལ་ལི་སྐོར་བྱས་ནས་དེ་ནས་ཁག་ལྔ་ཞིག་ཞུ་བྱ་ཟེར་གྱི་དེ་ནས་ཐབས་ཤེས་ཞུ་ཡིན། སྔན་ལ་མ་ན་ད་གཞུང་ནང་དེ་ནས་མཁས་པ་མང་པོས་བྱང་ཕྱོགས་སོ་བདུན་ནི་སྐོར་ངོ་དེ་ནས་འགྲེལ་བཤད་མཛད་ཙ་ན། དེ་ནས་འཕྲོས་གཞུང་དང་དེ་ན་ཙོགས་ལ་དེ་ནས་མཚན་ཉིད་དང་ད་དེ་སྔོན་མཛད་དེ་དེ་ནས་རྟིང་མཇུག་པའི་ཀ་ཨ་ནི་སྒྲ་དོན་པོ་མང་ཆེ་རྟིང་མཇུག་པའི་ཀ་གསུང་ང་མཛད་དང་། ཡིན་ནའང་ད་དེ་རིང་ང་དང་ཨ་ནི་བགྲོ་གླེང་གི་སྐབས་ལ་ད་ཅི་རིན་པོ་ཆེ་མོལ་ལ་མཛད་མཁན་ཙོགས་ལ་ད་ང་དང་ཉམས་ལེན་གྱི་རིམ་པ་དང་དེ་ནས་དེ་རིང་ང་དང་ད་ཅིག་གཙོ་བོ་དེ་ནས་མཁྱེན་རྟོགས་ཡོང་ཆ་ཡང་ན་ཅིག་མང་པོ་ཅིག་ལ་དེ་ནས་རྒྱུས་མེད་མཁན་ཅིག་མང་པོ་ཅིག་ལ་རྒྱུས་ཆ་ཆ་ཟེར་གྱི་དེ་ནས་སྐོར་པོ་དེ་ནས་གཙོ་བོ་བཅོས་ཟེར་ཞུ་ན་དེ་ནས་སྔན་ལ་དེ་ནས་མིང་པོ་ང་དང་དེ་ནས་ཟེར་ཤེས་དགོས་ཤེས་ས། བྱང་ཕྱོགས་སོ་བདུན་ཟེར་མཁན་ནི་མིང་པོ་ཟེར་ཤེས་པ། དེ་ནས་གཉིས་པའི་ཀ་དེ་ནས་བྱང་ཕྱོགས་སོ་བདུན་ཟེར་མཁན་པོ་ག་ཟུག་ཞིག་ཡིན་ནོག་ཅི་ཡིན་ནོག་ཟེར་མཁན་ནི་དེ་ནས་ཁོས་ང་དང་ག་ཟུག་ཞིག་ལེགས་པོ་སོང་ད། རྟོག་པ་ཅིག་དེ་ལ་ཡང་ན་བརྟག་དཔྱད་བཅོ་བྱ་ཞིག་གི་བསམ་བློ་དེ་ཧ་གོ་དགོས་ཤེས་རག་བསམ་མཁན་ནི་དེ་ནས་འདུན་པ་ཅིག་དོན་གཉེར་ཅིག་འོ་དེ་ལབ་དགོས་སོང་། དེ་སོང་པ་དེ་ལ་དེ་ནས་ང་དང་རིམ་པ་བཞིན་དུ་དེ་ནས་གསལ་ཆ་སི་དབང་དུ་བྱས་ན་སྔན་ལ་མིང་པོ་མཁྱེན་དགོས་ཤེས་དང་མིང་པོ་མཁྱེན་ཚར་རྟིང་ན་མིང་དེ་གི་དེ་ནས་དོན་དག་ཡང་ན་སྒྲ་བཤད་དེ་འོ་དེ་ནས་ཞུས་ཟེར་ན་ཧ་ལས་བྱང་ཕྱོགས་སོ་བདུན་ཟེར་མཁན་པོ་ཨི་ཟུག་ཞིག་ག་ཟེར་འདུག་ཨ་ཟེར་མཁན་པོ། དེ་སོང་ཙང་དེ་ནས་ངས་དེ་རིང་འདི་ག་སྒྲ་བཤད་པོ་དེ་ནས་སྔན་ལ་ཞུ་ཡིན། སྒྲ་བཤད་པོ་དེ་ནས་མཁྱེན་པ་ལ། བྱང་ཕྱོགས་སོ་བདུན་ཟེར་མཁན་ནི་དེ་ནས་ ཚིགས་པོ་རེ་རེ་ནེ་བཀྲལ་ལེ་བྱང་ཟེར་ཁན་པོ་དང་ཕྱོགས་ཟེར་ཁན་པོ་དང་སོ་བདུན་ཟེར་ཁན་པོ་གསུམ་པོ་ཏེ་ནེ་ང་དང་རྒྱུས་ཆ་གོས་ཤེས། བྱང་ཟེར་ཁན་པོ་ང་དང་ག་ཟུག་ཞིག་ག་ནེ་ཡོངས་སེ་ནོག་ཟེར་ན། བྱང་ཆུབ་ཟེར་ཁན་པོའི་ཀ་ནེ་ཚིགས་པོ་ལེན་ནེ་བྱང་ཟེར་ཁན་པོ་ཡོངས་སེ་ནོག། བྱང་ཆུབ་ཟེར་ཁན་ནི་ཏེ་ནེ་དོན་དག་པོ་ལ་ཏེ་ནེ་ཉན་ཐོས་ཀྱི་བྱང་ཆུབ། རང་རྒྱལ་གྱི་བྱང་ཆུབ། ཏེ་ནེ་བླ་མེད་བྱང་ཆུབ་སྣ་གསུམ་ཡོད་ཀྱག། ཏེ་གང་ཨིན་ནའང་ཏེ་ནང་ང་ཏེ་ནེ་བྱང་ཆུབ་ཟེར་ཁན་པོའི་གཉིས་སི་ནང་ནེ་བྱང་ཟེར་ཁན་པོའི་ཀ་ནེ་ང་དང་ཏེ་ནེ་སྡིག་པའི་ཕྱོགས། ཉོན་མོངས་ཀྱི་ཕྱོགས། སྤང་བྱའི་ཕྱོགས། ཏེ་ཚང་མ་ཏེ་ནེ་བྱང་བའམ་སྤངས་པའམ་མེད་ཁན་ཆ་ཁན་པོ་ལ་ཏེ་ནེ་བྱང་ཟེར་རེ། སྤངས་པའི་ཡོན་ཏན་གྱི་ཏེ་ནེ་ཆ་ཚང་མ་ཏེ་ནང་ང་འདུས་སེ་ཡོད། ཏེ་ནེ་ཆུབ་ཟེར་ཁན་པོའི་ཀ་ནེ་ཏེ་ནེ་ཁོང་དུ་ཆུད་པ། ཡང་ན་ཅིག་ཧ་གོ་བ། ཡང་ན་ཤེས་པ། ཡང་ན་རྟོགས་པ། ཏེ་གསུང་ཁན་པོའི་ཀ་ནེ་ཨ་ནི་རྟོགས་པའི་ཡོན་ཏན་གྱི་ཏེ་ནེ་ཆ་ཚང་མ་ཏེ་ནང་འདུས་སེ་ཡོད། ཏེ་གཉིས་སི་ཚིགས་པོ་བསྡུས་སེ་ཁྱོངས་སེ་ཏེ་ནེ་བྱང་ཆུབ་ཞུས་སེ། སོང་པ་ད་དོན་དག་ཉན་ཐོས་ཀྱི་བྱང་ཆུབ་ཨིན་ནའང་ཉན་ཐོས་རང་གི་སྤང་དགོས་ཤེས་ཅིག་ཅི་ཡོད་ཏེ་ཚང་མ་ཏེ་ནེ་སྤང་ཚར་ཁན། ཉན་ཐོས་ཀྱི་ཏེ་ནེ་རྟོགས་དགོས་ཤེས་ཧ་གོ་དགོས་ཤེས་མཁྱེན་དགོས་ཤེས་ཤེས་དགོས་ཤེས་ཅི་ཡོད་ཏེ་ཚང་མ་ཏེ་ནེ་ཆ་ཚང་ཅིག་མཁྱེན་ཁན་པོའི་ཀ་ནེ་ཨ་ནི་ཉན་ཐོས་ཀྱི་བྱང་ཆུབ་ཟེར་རེ། ད་མདོར་ད་ཉན་ཐོས་དགྲ་བཅོམ་པའི་གི་གོ་འཕང་ངམ། ཨ་ནི་ཉན་ཐོས་དགྲ་བཅོམ་པའི་གི་ད་ཨ་ནི་མི་སློབ་ལམ་ཐོབ་པའི་ཉིན་མོ་ན་ཏེ་ནེ་ཉན་ཐོས་ཀྱི་བྱང་ཆུབ་ཐོབ་སེ་ཨིན་ཟེར་རེ། ཏེ་ན་ཙོགས་ལ་ཏེ་ནེ་རང་རྒྱལ་གྱི་མི་སློབ་ལམ་ཐོབ་པའི་གནས་སྐབས་ན་རང་རྒྱལ་གྱི་བྱང་ཆུབ་ཐོབ་སེ་ཨིན་ཟེར། ཏེ་ནེ་ཅིག་ཐེག་ཆེན་གྱི་མི་སློབ་ལམ་ཐོབ་པའི་སྐབས་ན་ཏེ་ནེ་བླ་ན་མེད་པའི་ད་བྱང་ཆུབ་ཐོབ་སེ་ཨིན་ཟེར་རེ། སོང་པ་ཉན་ཐོས་ཀྱི་བྱང་ཆུབ་དང་རང་རྒྱལ་གྱི་བྱང་ཆུབ་ཟེར་རེ་གི་ཏེ་སྔོན་ལ་བྱང་ཆུབ་ཞུ་བ་ནོག། ཏེ་ཨིན་ནའང་བླ་ན་མེད་པའི་བྱང་ཆུབ་ཞུ་བ་མ་ནོག། ཅི་ཟེར་ན་བླ་ན་ཟེར་ན་ད་རུང་ཏེ་སང་ཚ་ཏེ་སང་ལྷག་པ་ཏེ་ལྟ་ག་ད་རུང་བྱང་ཆུབ་ཅིག་ཏེ་ནེ་ཡོད་ཁན་པོའི་ཀ་ནེ་ཁོ་བླ་ན་མེད་པའི་བྱང་ཆུབ་མ་གྱུར་རེ། ད་ཐེག་ཆེན་གྱི་མི་སློབ་ལམ་པོ་ཏེ་ནེ་བླ་ན་མེད་པ་ཞུ་ཁན་པོ་ད་ཏེ་སང་ཚ་ཏེ་སང་ལྷག་པ་ཏེ་སང་ཡང་དྲག་ག་ཅིག་གི་བྱང་ཆུབ་ཅིག་ང་དང་ཀ་རུ་ཙལ་ནང་ཏེ་ནེ་ཐོབ་ཆ་མེད་ཁན་པོའི་ཀ་ནེ་ཏེ་ལ་བླ་ན་མེད་པའི་བྱང་ཆུབ་ཞུ་སེ། དོན་དག་པོ་ང་དང་ཏེ་ནེ་བྱང་ཕྱོགས་སོ་བདུན་ཞུ་ཁན་ནི་བྱང་ཞུ་ཅེས་པོ་ཏེ་ནེ་བྱང་ཆུབ་ཀྱི་དོན་དག་པོ། སོང་པ་ད་བྱང་ཆུབ་པོ་ལ་ད་ཅི་ཞུ་ཁན་ལ་ཉན་ཐོས་ཀྱི་བྱང་ཆུབ་རང་རྒྱལ་གྱི་བྱང་ཆུབ་ཏེ་ནེ་བླ་མེད་བྱང་ཆུབ་གསུམ་གང་ཏེ་ནེ་བཞག་ནའང་འགྲིག་སེ་ནོག། ཡུལ་སྐྱོད་ཏེ་ནེ་བྱང་ཕྱོགས་སོ་བདུན་ཟེར་ཁན་ནི་ད་བྱང་ཟེར་ཁན་པོ་བྱང་ཆུབ་ཟེར་ཁན་ནི་དོན་དག་པོ། ཕྱོགས་ཟེར་ཁན་པོ་ཏེ་ཕྱོགས་ལ། ཏེ་ཙོགས་སེ་གི་ཏེ་ནེ་ཉན་ཐོས་ཀྱི་བྱང་ཆུབ་ཐོབ་པ་ལ་ཨ་ནི་སྐྱོན་བྱེད་ཁན་ནི་རིགས་སང་མང་པོ་ཡོད་ཀྱག། ཕན་ཐོགས་ཁན་ནི་ཏེ་ནེ་རིགས་སང་མང་པོ་ཡོད་དེ་ནོག། ཏེ་ནེ་ཏེ་སྐྱོན་བྱེད་ཁན་ནི་མེན་པ་ཏེ་ཕན་ཐོགས་ཁན་ཏེ་གི་ཕྱོགས་ཏེ་གི་ད་དང་དེ་རིང་ང་དང་པར་ཊི་ཅིག་ག་རྩིས་ན། ཀོང་རེས་པར་ཊི་ཨིན་འགྲོ། བི་ཇེ་པི་པར་ཊི་ཨིན་འགྲོ། ཅི་ཅི་པར་ཊི་ཟེར་ཁན་པོ་ཏེ་པར་ཊི་ལ་ཕྱོགས་སྐྱོར་བྱོ་ཁན་ཏེ་ལ་ཏེ་ནེ་བོཊ་བཏང་ཁན་ཏེ་ལ་ཕན་ཐོགས་བྱོ་ཁན་པོ་ཏེ་ང་ཅི་ཕྱོགས་འཛིན་ཟེར་ནོག་པ། འོ་ན་ཙོགས་ལ་བྱང་ཆུབ་ཟེར་ཁན་པོ་ཉན་ཐོས་ཀྱི་བྱང་ཆུབ་ལ་སོགས་པ་གསུམ་པོ་བོར་རེ་ཏེ་ལ་ཕན་ཐོགས་ཁན་ཏེ་ཐོབ་པ་ལ་ཨ་ནི་ང་དང་མེད་ན་མི་འགྲིག་ཁན་ཏེ་ཐོབ་པའི་ཕྱོགས་ལ་ང་དང་ཏེ་ནེ་ཡར་རྒྱས་བཏང་ཁན་ནི་རིགས་ཀུན་ལ་ཏེ་ཕྱོགས་དོན་དག་པོ་བྱང་ཆུབ་ཀྱི་ཕྱོགས་ཟེར་རེ་ནོག། ད་ཕྱོགས་ཞུ་ཅེས་པོ་བྱང་ཆུབ་ཀྱི་ཕྱོགས་ཚང་མ། ཏེ་ཙོགས་སེ་གི་བྱང་ཆུབ་ཀྱི་ཕྱོགས་དང་ཏེ་ནེ་མཐུན་པའམ་ཡང་ན་བྱང་ཆུབ་ཐོབ་པ་ལ་ཕན་ཐོགས་ཁན་ནི་ཏེ་ནེ་རིགས་སི་ཏེ་ནེ་ལམ་སྒོམ་བྱ་དང་སྒོམ་བྱེད་ཏེ་ནེ་ལམ་ལ་སོགས་པ་ད་ཏེ་ནང་ནེ་སོ་སྒོམ་བྱེད་ཀྱི་ལམ་ལ་སོགས་པ་ཏེ་ཀུན་ལ་ཏེ་ནེ་བྱང་ཆུབ་ཀྱི་ཕྱོགས་མཐུན་ཞུ་ཟེར་ནོག། ད་སོ་བདུན་ཞུ་ཅེས་པོ་ཏེ་ནེ་ཁོ་གྲངས་ཀ་37ཡོད་ཁན་པོའི་ཀ་ནེ་ཨ་ནི་བྱང་ཕྱོགས་སོ་བདུན་ཟེར། སོང་པ་ཏེ་ནེ་ང་དང་ཐོག་མ་ཏེ་ལ་བྱང་ཕྱོགས་སོ་བདུན་ཟེར་ཁན་ཅིག་ཟེར་འདུག་པ་ལ་ཡོ་ཅི་མིན་བསམ་སེ་ཞུ་ན་ཨ་ནི་བྱང་ཕྱོགས་སོ་བདུན་ཟེར་ཁན་པོ་བྱང་ཆུབ་པོ་ལ་ཏེ་ནེ་ཉན་ཐོས་དང་རང་རྒྱལ་དང་བླ་མེད་བྱང་ཆུབ་གསུམ་ཡོད་ཀྱག། ཕྱོགས་ཟེར་ཁན་པོ་ཏེའི་ཕྱོགས་ལ་ཏེ་ལ་ཕན་ཐོགས་ཁན་ཏེ་དང་ཏེ་ནེ་མཐུན་པའི་གི་ཨ་ནི་ལམ་གྱི་རིགས་ཀུན་ཏེ་ནེ་ཏེ་ཙོགས་གྲངས་ཀའི་ནང་ང་བསྡུས་སེ་ཁྱེར་ན་37ཅིག་ཡོད་ཁན་པོའི་ཀ་ནེ་ཏེ་ནེ་བྱང་ཕྱོགས་སོ་བདུན་ཞུས་སེ་ནོག་ཟེར་རེ། ཨ་ནི་གོ་མ་ཡོད་ལ་ཏེ་ནེ་སྒྲ་བཤད་ཞུ་ནའང་ཡང་ན་ཅིག་ཨ་ནི་འི་ཙོགས་སེ་ནོག། ང་དང་ཨིང་ལིཤ་ཏེ་ནེ་ཚིག་སི་ནང་ང་ཨ་ནི་ཚིག་མང་པོ་ཅིག་བསྡུས་ཙ་ན་གོ་གོན་ཕིང་སེ་ཞུ་ད་མེད་ན་དཔེར་ན་ང་དང་MPཟེར་ཁན་པོའི་ཀ་ནེ་སྨོན་ལམ་ག་ས་Member of Parliament ཟེར་ཁན་ནི་ཚིག་པོ་ཡིན་བ་བསྡུས་ཡོང་སེ་ མེམ་བར་རི་ཀ་ན་མགོ་ཨེམ་བོ་བོར་པར་ལི་མེན་ཊི་ནི་ཀ་ན་པི་བོར་ན་ཨེམ་པི་ཞུ་སྟངས་སུ་ནོག། འོ་ན་ཙོགས་ལ་ང་ཏང་དེ་ནི་ནང་པའི་ཆོས་སི་ཚིག་སི་ནང་ང་ཨ་ནི་ཚིག་མང་པོ་ཚུ་བསྡུས་སེ་ཨ་ནི་ཁྱོང་ཚུལ་བོ་ལ་ང་ཏི་ཨིང་ལིཤ་དང་འདྲ་མེ་ནོག། དེ་ཁོ་རང་ཡང་དོན་དག་ཨི་ཀ་ནས་ཅིག་བསྡུས་སེ་ཁྱོངས་སེ་ཚིག་ཆུང་ཆུང་བཅོས་སེ། དེ་ཚིག་ཆུང་ཆུང་ཞིག་གི་དེ་ནི་དོན་དག་པོ་རྒྱས་པ་བཅོས་ནས་ཧ་གོ་བ་ལ་དེ་ནང་ང་ཚིག་ཞིག་གི་དེ་ནི་འབྲུ་སྣོན་བཅོས་སེ་ཨ་ནི་བཤད་པ་བརྒྱབ་སེ་དེ་ནི་འབྲུ་སྣོན་ནི་ཀ་ནས་ཧ་གོ་ན་དེ་ནི་ང་ཏང་དེ་ནི་ཚིག་པོའི་དོན་དག་པོ་ཆ་ཚང་ཅིག་ཧ་གོ་སེ་ཁྱོང་། འོ་དེ་སོང་པ་སང་དེ་ནི་ངས་དེ་རིང་བྱང་ཕྱོགས་སོ་བདུན་གྱི་དེ་ནི་སྒྲ་བཤད་པོ་ཨ་ནི་སྔ་ལ་ཞུས་བཏང་ཟིན། ད་དེ་ཨ་ནི་དུས་རྒྱུན་ང་ཏང་དེ་ནི་མིའི་སྤྱི་ཚོགས་ཡང་ན་ད་ང་ཏང་མཚན་ཉིད་སྦྱང་མཁན་མ་སྦྱང་མཁན་དེ་ནི་རིགས་ལམ་སྦྱང་མཁན་མ་སྦྱང་མཁན་དེ་ང་ཏང་ཚང་མའི་ཐུན་མོང་གི་དེ་ནི་ཧ་གོ་ཅེས་སི་གི་ང་ཏང་ཐབས་ལམ་པོ་བཅོ་ན་དེ་ནི་མཚན་ཉིད་པོ་དང་ཨ་ནི་སྒྲ་བཤད་པོ་བཅོ་ན་དེ་ནི་སྒྲ་བཤད་པོ་སྔ་ལ་ཞུས་བཏང་ན་སྒྲ་བཤད་དེ་སྐོར་པོ་སྔ་ལ་ཧ་གོ་ན་ཨ་ནི་དེ་ག་ནས་ང་ཏང་དོན་དག་ཧྲོབ་ཧྲོབ་ཅིག་དེ་ནི་ངེས་ཐུབ་བ་ནོག། དེ་ངེས་ཚར་བའི་སྟེང་ན་འོ་ན་དེ་ཟུག་ཞིག་ཡིན་ན་དེ་ནི་བྱང་ཕྱོགས་སོ་བདུན་གང་རུང་ཡིན་པས་ཁྱབ་ཐལ་ཟེར་ནས་ཅིག་མཚན་ཉིད་པའི་གི་ད་རིགས་ལམ་ན་མ་སོང་ན་བཏང་ཙ་ན་དེ་ནི་ད་ཁྱབ་བདག་ཡོང་མཁན་པོ་སྒྲ་བཤད་ཀྱི་སྟེང་ན་ཁྱབ་བདག་ཡོང་མི་རྒྱག། ད་དེ་ལ་དེ་ནི་མཚན་ཉིད་འདི་ག་ནས་ཨ་ནི་རིགས་སུ་གནས་པ་དང་ཆ་ནས་བཞག་པ་ཟེར་མཁན་དེ་ཟུག་མང་པོ་སྦྱར་རིན་ཅིག་ཨ་ནི་ཞུ་དགོས་ཤེས་པོ་ཁོ་ཡང་དོན་དག་ཅིག་ཡོད་དེ་ནོག། འོ་དེ་སྐྱོད་པ་དང་གཞན་ཡང་གྲྭ་ཚང་ངོས་ལ་ཡིན་ན་མཚན་ཉིད་པོ་ནི་མང་ཆེ་དེ་ནི་སྒྲ་བཤད་ལ་ཁྱབ་པ་མེད་རྒྱག་ཟེར་རེད། དེ་ནི་ཙ་པིག་ཞིག་ཡང་ཨ་ཟ་རི་ག་བོར་ཐང་ག་ཙོགས་ཤིག་ཡོང་ནོག། ཡིན་ནའང་དེ་ནི་དེ་རིང་ངའི་བགྲོ་གླེང་གི་སྐབས་ལ་དེ་ནི་མགོ་མ་རང་སྒྲ་བཤད་པོ་ཨ་ནི་དུས་སུ་ཞུས་ཟིན། ད་དེའི་སྟེང་པོ་ན་གཉིས་པ་བོ་སྐྱོད་ང་རང་ལས་ཨ་ནི་བྱང་ཕྱོགས་སོ་བདུན་ཟེར་མཁན་པོའི་དེ་ནི་ངོ་བོ་བོ། སྒྲ་བཤད་པའི་ཀ་ན་ཁ་ཅིག་ཁ་ཅིག་ངོ་བོ་ཧ་གོ་དགོས་ཧ་གོ་ཐུབ་མཁན་ཡོང་ཡོང་ནོག། ཡིན་ནའང་སྒྲ་བཤད་དེ་ཀ་ན་དེ་ནི་ངོ་བོ་ཧ་གོ་བའི་གི་དེ་ནི་ཡང་ང་ཏང་གཏན་འཁེལ་ཅིག་མེད་རྒྱག། དེ་ན་ཙོགས་ལ་ཡང་ཁ་ཅིག་ཁ་ཅིག་ང་ཏང་དེ་ནི་མཚན་ཉིད་པའི་ཀ་ནས་དེ་ནི་ངོ་བོ་ཧ་གོ་ཁ་ཤས་ཡོང་རྒྱག། ཡིན་ན་ཡང་ཁ་ཅིག་ལ་ཡང་དེ་ནི་མཚན་ཉིད་པའི་ཀ་ནས་ངོ་བོ་ཧ་གོ་བའི་གི་དེ་ནི་ཏན་ཏན་གཏན་འཁེལ་མེད་པ་ནོག། སོང་པ་ངོ་བོ་ཟེར་མཁན་པོ་ང་ཏང་དེ་མིང་པོ་ཅིག་ནམ་ཅོག་ག་ཚོར་རེ་བཞག་ག། འོ་དེ་བྱང་ཕྱོགས་སོ་བདུན་ཟེར་མཁན་ཅིག་ཟེར་འདུག་པ། ཅི་ཡིན་ནོག་ཧ་ལ་ཟེར་མཁན་ནི་གི་དེ་ནི་ཡང་ཁོ་དྲི་བ་ཅིག་གི་ནང་ནས་ད་ཅི་ཞུ་མཁན་ཙོགས་ལ་དེ་གི་སྒྲ་བཤད་དེ་ཀ་ནས་དོན་དག་སལ་མཁན་ནི་རིགས་ཤིག་དང་། ཨ་ནི་བྱང་ཕྱོགས་སོ་བདུན་ཟེར་མཁན་པོ་ངོ་བོ་ག་ཟུག་ཞིག་ཡིན། ད་དཔེར་ན་ཅིག་བྱང་ཕྱོགས་སོ་བདུན་ཟེར་མཁན་པོ་ཅི་ནོག། བཟའ་བཅའ་ཞིག་ཡིན་ནོག་ག། འཐུང་བཅའ་ཞིག་ཡིན་ནོག་ག། གོན་བཅའ་ཞིག་ཡིན་ནོག་ག་ཟེར་མཁན་ཙོགས་ཤིག་གི་བསམ་བློ་འཁོར་དང་། དང་དེ་རིང་དེ་ནས་ཕྲུ་གུ་ངུ་ལ་བྱང་ཕྱོགས་སོ་བདུན་ཟེར་ན་ཅིག་བྱས་ན་མོ་བེལ་ནང་ནས་ཨེབ་སོ་མ་ཅིག་དེ་ཟུག་ཞིག་མེད་ན་བསམ་བསམ་གི་དེ་ནས་གེམ་སོ་མ་ཅིག་མེད་ན་བསམ་བསམ་གི་བསམ་བློ་ཅིག་ཡ་འཁོར་སྲིད་ཅེས་ཡིན་ནོག། སོང་པ་དོན་དག་པོ་བྱང་ཕྱོགས་སོ་བདུན་ཟེར་མཁན་ནི་ང་ཏང་མིང་པོ་ཚོར་རྒྱག། དེ་གིན་དེའི་ངོ་བོ་ང་ཏང་དེ་ནས་རྒྱུས་མ་ཆ་ཡིན་ནོག། དེ་སྐྱོད་པ་སང་དེ་ནས་ངས་ད་ད་ལྟ་དག་ས་ཡི་ཀ་ངོ་བོ་ཚུལ་པོ་དེ་ནས་འགྲེལ་བཤད་ཞུས་ན། རྩ་བའི་ང་ཏང་ནས་ད་ཅི་ཞུ་མཁན་ཙོགས་ལ་བྱང་ཕྱོགས་སོ་བདུན་ཞུ་མཁན་པོ་དེ་ནས་བྱང་ཆུབ་ཀྱི་ཕྱོགས་དང་མཐུན་པ་ཟེར་དེ་འགྲེལ་བཤད་པོ་འདི་གང་ངོ་བོའི་སྐབས་ལའང་དེ་ནས་ཙོགས་ཟེར་ནོག། སོང་པ་དེ་ནས་བྱང་ཕྱོགས་སོ་བདུན་གྱི་ངོ་བོ་རྩད་གཅོད་དེ་ཁྱོང་ན་ད་མགོ་མ་ང་བྱང་ཕྱོགས་སོ་བདུན་ཟེར་བྱང་ཕྱོགས་སོ་བདུན་ཟེར་མཁན་པོ་ཡོད་པ་ཅིག་ཡིན་ནོག་ག་མེད་པ་ཅིག་ཡིན་ནོག། ང་ལ་དེ་བོ་རྩད་གཅོད་དགོས་ཟེར། འོ་དེ་ཡོད་ཀྱག། ཡོད་དེ་ནོག། དེ་མི་མང་པོ་ཅིག་གིས་བྱང་ཕྱོགས་སོ་བདུན་ཟེར་མང་པོ་ཟེར་འདུག། དེ་སྐོར་ལ་མང་པོ་ནི་དཔེ་ཆ་མང་པོའི་ནང་གསུངས་སེ་ཡོང་འདུག་ཟེར་ན་ཨ་ཆ་འགྲིག་ནོག། ད་ཡོད་པ་ཡིན་ཀྱག། ད་ཡོད་པ་ཡིན་ན་ཡོད་པའི་ནང་དེ་ནི་ཕལ་ཆེར་ཁྱེར་ན་རྟག་པའི་གི་རིགས་ཤིག་ཡོད་ཀྱག། དངོས་པོ་གི་རིགས་ཤིག་ཡོད་ཀྱག། འོ་དེ་རྟག་པ་ཡིན་ནོག་དངོས་པོ་ཡིན་ནོག་ཟེར་བ་སང་། དེ་ནས་འོ་ད་དེ་དངོས་པོ་ཡིན་ནོག་ཟེར། དངོས་པོའི་ཁུངས་ལ། དེ་དངོས་པོ་ཡིན་ན་དངོས་པོའི་ནང་གཟུགས་ཟེར་མཁན་ཡོད་ཀྱག། ཤེས་པ་ཟེར་མཁན་ཡོད་ཀྱག། ལྡན་མིན་འདུ་བྱེད་ཟེར་མཁན་ཡོད་ཀྱག། འོ་ད་གཟུགས་ཤིག་ཡིན་ནོག་ག། ཤེས་པ་ཞིག་ཡིན་ནོག་ག། ལྡན་མིན་འདུ་བྱེད་ཅིག་ཡིན་ནོག་ག། ཨི་ཟུག་ག་དེ་འདྲ་རྩད་གཅོད་དེ་ཁྱེར་རེ་དེ་ནས་འོ་ད་ཤེས་པ་ཞིག་ལ་ང་ཏང་དེ་ནས་ངོས་འཛིན་དགོས་ཟེར། དེ་ནས་ཤེས་པ་ནང་ལ་སེམས་ཟེར་མཁན་སེམས་བྱུང་ཟེར་མཁན་དེ་ནས་རིགས་མང་པོ་ཡོང་འདུག། དེ་ནས་དེ་ནང་ནས་དེ་ནས་ཅི་ཡིན་ནོག་ཟེར་ཡ་དང་། འོ་ད་ཁ་ཅིག་ཁ་ཅིག་དེ་ནས་སེམས་བྱུང་ཡིན་ནོག། ཁ་ཅིག་ཁ་ཅིག་སེམས་ཡིན་ནོག་འདུག་ཟེར་ས་ལེན་ཁྱེར་རེ་ན། ད་དག་ས་ང་ཏང་དེ་ནས་བྱང་ཕྱོགས་སོ་བདུན་གྱི་ངོ་བོ་གཟུགས་ཤེས་ལྡན་མིན་འདུ་བྱེད་གསུམ་གྱི་ནང་ནས་ཤེས་པ་ཅིག་ཡིན་ནོག། ཤེས་པ་ཅིག་ཡིན་པ་སང་ང་ཏང་དེ་ནས་གཟུགས་ཟེར་ར་མིག་གིས་མཐོང་ཅེས་ནང་རྣམ་ཅོག་གིས་ཚོར་ཅེས་ནང་དེ་ནས་དྲི་མ་སྣོམ་དམ་ཅེས་ནང་ཨ་ནི་ཅིག་ལག་པ་ཐུག་བཏང་ཅེས་ནང་ཨ་ནི་ཅིག་ལྕེ་ག་མྱངས་སེ་དེ་ཧ་གོ་ཅེས་ཤིག་ཡིན་ནོག་ཟེར་ན། དེ་ཟུག་ཞིག་མ་ནི་མིན་ཀྱག། སོང་པ་དེ་ནི་ནང་ཤེས་པའི་རིགས་ཤིག་ཡིན། དེ་ཤེས་པའི་རིགས་སི་ནང་ནས་དེ་ནི་སེམས་དང་སེམས་བྱུང་གཉིས་སི་ནང་ནས་ད་གཙོ་ཆེ་བ་དེ་ནི་སེམས་བྱུང་གི་ཁུངས་ཡིན་ནོག། དེ་ཡང་དེ་ནི་སེམས་བྱུང་གི་རིགས་དེ་ནི་མང་པོ་ཅིག་ཡོད་མཁན་པའི་ནང་ནས་ད་བྱང་ཕྱོགས་སོ་བདུན་པོ་ལའང་དེ་ནི་སོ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 ་ཡོད་ཀྱག། དེ་དོན་དག་དེ་ནི་བྱང་ཕྱོགས་སོ་བདུན་གྱི་ངོ་བོ་ཁོ་རང་ བྱང་ཆུབ་དོན་དུ་གཉེར་བའི་དེ་ནི་རིགས་ཅན་གསུམ་གྱི་ད་ཅིག་སྒོམ་བྱའི་ལམ་གྱི་རིགས་སུ་གནས་པ་ཅིག་བྱང་ཆུབ་དོན་དུ་གཉེར་བའི་ཞུ་ཅེས་པོ། ད་ཅི་ཞུ་མཁན་ཙོགས་ལ་དེ་ནི་བྱང་ཆུབ་པོ་ལ་ཉན་ཐོས་སི་བྱང་ཆུབ་པའང་ཡོད་དེ་ནོག། རང་རྒྱལ་གྱི་བྱང་ཆུབ་པའང་ཡོད་དེ་ནོག། བླ་མེད་བྱང་ཆུབ་པའང་ཡོད་དེ་ནོག། ད་དེ་ཉན་ཐོས་ཀྱི་བྱང་ཆུབ་ཐོབ་དགོས་ཤེས་རག་བསམ་མཁན་ཅིག་ཡིན་ནའང་། རང་རྒྱལ་གྱི་བྱང་ཆུབ་ཐོབ་དགོས་ཤེས་རག་བསམ་མཁན་ཅིག་ཡིན་ནའང་། ཡ་དེ་ནི་བླ་མེད་བྱང་ཆུབ་ཐོབ་དགོས་ཤེས་ཤིག་ཡིན་བསམ་མཁན་ཅིག་ཡིན་ནའང་། སུ་ཞིག་ཡིན་ནའང་དེ་ནི་བྱང་ཆུབ་ཐོབ་དགོས་ཤེས་ཤིག་རག་བསམ་མཁན་ནི་དེ་ནི་སྐྱེ་བོ་ཞིག་གིས་མི་ཞིག་གིས་ཨ་ནི་བྱང་ཆུབ་ཐོབ་པ་ལ་ཅི་ཅོ་དགོས་ས་ནོག་ཟེར་ན། དེ་ནི་དེ་ཟུག་གི་ལམ་མང་པོ་ཅིག་སྒོམ་དགོས་ས་ནོག། འོ་དེ་ཙོགས་སི་གི་དེ་ནི་སྒོམ་བྱ་སྒོམ་རྒྱུའི་དེ་ནི་ལམ་པོ་ལ་འོ་ད་དག་སི་བྱང་ཕྱོགས་སོ་བདུན་ནུན་ཡིན་ནོག་གསུངས་པ་སང་དོན་དག་པོ་དེ་ནི་བྱང་ཕྱོགས་སོ་བདུན་ཟེར་མཁན་ནི་ངོ་བོ་བྱང་ཆུབ་དོན་དུ་གཉེར་བ་ཐར་པ་དང་ཐམས་ཅད་མཁྱེན་པ་དེ་ནི་ཐོབ་དགོས་ཤེས་རག་བསམ་མཁན་ནི་མི་ཞིག་གིས་དེ་ནི་སྒོམ་བྱ་སི་གི་རིགས་སི་གི་དེ་ནི་ལམ་ཅིག་ཡིན་ནོག། འོ་དེ་གསུངས་པ་ཨ་ལེ་ད་བྱང་ཕྱོགས་སོ་བདུན་ཟེར་མཁན་པོ་ང་ཏང་སྒོམ་བྱ་ཞིག་ཡིན་ཅེ་རག། སྒོམ་དགོས་ཤེས་ཤིག་ཡིན་ཅེ་རག། སྒོམ་རྒྱུ་ཅིག་ཡིན་ཅེ་རག་མ་གཏོགས་དེ་ནི་ཟ་རྒྱུ་ཅིག་དང་དེ་ནི་འཐུང་རྒྱུ་ཅིག་དང་འོ་དེ་ཡང་སྤར་ཟེར་བྱ་ཞིག་གི་རིགས་ཤིག་ཙོགས་ཤིག་ཡིན་ཅེ་མི་རག་བསམ་མཁན་པོ་དེ་ནི་ཧ་གོ་ན་དེ་ནི་གཉིས་པའི་སྒང་ང་ཏང་དེ་ནི་ངོ་བོ་དེ་ནི་དེ་ཟུག་དོན་དུ་གཉེར་མཁན་གྱི་བྱང་ཆུབ་དོན་དུ་གཉེར་མཁན་གྱི་མི་ཞིག་གིས་ཨ་ནི་སྒོམ་བྱའི་རིགས་སུ་གནས་པ་ཞིག། དེ་ཡང་དེ་ནི་གཟུགས་ཤེས་ལྡན་མིན་འདུ་བྱེད་གསུམ་གྱི་ནང་ནས་ད་ནི་ཤེས་པ་ཡིན་མཁན་ཅིག། དེ་ནས་ང་ཡང་དེ་ནང་གསེས་ཀྱི་སེམས་དང་སེམས་བྱུང་ཅི་རིགས་ཡོད་པའི་ནང་ནས་ད་བྱང་ཕྱོགས་སོ་བདུན་མང་ཆེ་ཨ་ནི་ངོ་བོ་སེམས་བྱུང་ཡིན་ནོག། དེ་ལ་ཡང་དེ་མཚུངས་ལྡན་དང་དེ་ཟུག་གི་སེམས་སི་རིགས་སུ་ན་མང་པོ་ཡོད་མཁན་ཅིག་ཡིན་ནོག་ཟེར་རེད། འོ་དེ་ཞུས་ཟིན་ནོག། འོ་དེ་སྐྱོད་པ་ཨ་ནི་ངས་ད་ཞུ་བྱ་སི་གི་གྲ་སྒྲིག་ཞུ་མཁན་ནི་དེ་ནས་གོ་མ་སྒྲ་དོན་པོ་དང་དེ་ནས་གཉིས་པ་ངོ་བོའི་སྐོར་པོ་དེ་ནས་ཞུས་སེ། ད་དེ་ནས་བྱང་ཕྱོགས་སོ་བདུན་ཟེར་མཁན་པོ་དེ་ནས་ཅི་ཅི་ནོག་ག་ག་ཡིན་ནོག། ད་ཁོང་ཡང་ནང་སོལ་མིང་མི་འདྲ་བ་ཅི་ཡོད་ཀྱག་ཟེར་ན་ད་དེའོ་དེ་ནས་སྡེ་ཚན་བདུན་ཡང་ན་ང་ཏང་དེ་ནས་གུ་རུབ་ཙོགས་ཨ་ནི་སྡེ་ཁག་ཙོགས་ཚོགས་པ་ཙོགས་དེ་ནས་སྣ་བདུན་ཡིན་ན་ང་ཨ་ནི་ཕེས་ཡོད་དེ་ནོག་ཞུས་སོང་། ད་དེ་ཙོགས་སི་གི་དེ་ནས་སྡེ་ཚན་བདུན་པོ་ད་དུས་རྒྱུན་མང་ཆེ་ད་ཨ་ནི་ཐུགས་ཅིག་སློབ་གཉེར་མཛད་མཁན་མང་ཆེ་ཐུགས་རྒྱུས་ཡོད་དེ་ནོག། ད་དྲན་པ་ཉེར་བཞག་བཞི། ཡང་དག་སྤོང་བ་བཞི། དེ་ནས་རྫུ་འཕྲུལ་གྱི་རྐང་པ་བཞི། དེ་ནས་དབང་པོ་ལྔ། སྟོབས་ལྔ། བྱང་ཆུབ་ཀྱི་ཡན་ལག་བདུན། འཕགས་ལམ་ཡན་ལག་བརྒྱད་ཟེར་རེད། ཨ་ནི་དེ་རེ་རེ་རྩིས་སང་ན་དེ་ནི་37། སྡེ་ཚན་གྱི་དབང་དུ་བྱས་ན་དེ་ནི་སྡེ་ཚན་བདུན་ཡོད་ཞུས་ཟེར་ནོག། ད་དེ་རིང་ངས་འདི་ག་ཨ་ནི་དྲན་པ་ཉེར་བཞག་གི་སྐོར་ནང་ཨ་ནི་ཡང་དག་སྤོང་བ་བཞིའི་སྐོར་ནང་རྫུ་འཕྲུལ་གྱི་རྐང་པ་བཞིའི་སྐོར་གྱི་ཨ་ནི་དེ་གསུམ་པོ་ད་རྒྱ་ས་རིག་ཅོས་སེ་ཞུ་བྱ་ལ་ངས་ཐབས་ཤེས་ཞུ་ཡིན། དེ་ཅི་ནོག་ཞུ་ན་དེ་ཅི་ཞུ་མཁན་ཚོ་ལ་ཨ་ནི་བྱང་ཕྱོགས་སོ་བདུན་པོ་དེ་ནི་ང་ཏང་ལྟད་མོ་ལྟ་བྱ་ཞིག་ནང་ཨ་ནི་ཡ་ཅིག་ཚོར་ཧ་གོ་སེ་སྒྲིག་བྱ་ཞིག་རིགས་ཤིག་ནོག་ཟེར་ནས་ཡོད་མ་ནི་མིན་ཀྱག། གཙོ་བོ་བྱང་ཕྱོགས་སོ་བདུན་ཟེར་མཁན་པོ་དེ་ནི་ང་ཏང་ཅིག་རྒྱུས་མཁྱེན་པའི་ཧ་གོ་བའི་དེ་ནི་སྟེང་ན་ཁོ་ཉམས་སུ་བླངས་ནས་དེ་ནི་སྒོམ་དགོས་ཤེས་ཤིག་གི་དེ་ནི་རིགས་ཤིག་ནོག། དེ་ནས་སྒོམ་བྱ་སི་ནང་ནས་ཀྱང་དྲན་པ་ཉེར་བཞག་བཞི་ནང་ཡང་དག་སྤོང་བ་བཞི། རྫུ་འཕྲུལ་གྱི་རྐང་པ་དེ་བཞི་པོ་ཨ་ནི་ང་ཏང་ངོ་མ་ཅིག་མཚན་ཉིད་པ་ཅིག་དེ་ནས་ལམ་གྱི་གནས་སྐབས་ན་མེད་ན་ཡང་དེ་དང་དེ་ནི་ཆ་འདྲ་བ་དེ་གི་ནི་ཕྱོགས་དང་མཐུན་པ་ཅིག་ང་ཏང་དེ་ནི་ལམ་མ་ཞུགས་ན་དེ་ནི་སྒོམ་ན་ཨ་ནི་སྒོམ་ཐུབ་བྱ་ཡོད་མཁན། སྒོམ་ན་སྒོམ་ཉན་བྱ་ཡོད་མཁན། སྒོམ་ན་དེ་ནི་དེ་སྒོམ་མཁན་པའི་གི་དེ་ནི་བྱང་ཆུབ་སེམས་དཔའ་ལམ་ལ་ཞུགས་མཁན་ཅིག་གིས་དེ་ནི་སྒོམ་པ་ནང་བཞིན་གྱི་ང་ཏང་ཕན་ཡོན་ཅིག་མ་ཐོབ་ན་ཡང་དེ་ནི་ཁོ་རང་སྒོམ་མཁན་པའི་གི་དེ་ནི་ཕན་ཐོགས་ཤིག་ང་ཏང་དེ་ནི་ལེན་ཐུབ་བྱ་ཡོད་མཁན་པའི་ག་ནི་དེ་ནི་སོང་པ་དེ་ནི་དེ་རིང་ངས་ཨི་ཀ་དྲན་པ་དེ་ནི་ཉེར་བཞག་དང་དེ་ནི་ཡང་དག་སྤོང་བ་དེ་ནི་རྫུ་འཕྲུལ་གྱི་རྐང་པ་དེ་བཞི་པོ། ཨ་ནི་ང་ཏང་ཅིག་སྒོམ་ན་དེ་ནི་ག་ཟུག་ག་སྒོམ་མིན་བསམ་ན་དེ་དང་འབྲེལ་ནས་དེ་ནི་ཞུ་བྱ་ཞིག་ཐབས་ཤེས་ཞུ་ཡིན། སོང་པ་དེ་ནི་སྔན་ལ་དྲན་པ་ཉེར་བཞག་བཞི་ཞུ་ན་ད་ཁོ་གྲངས་ཀ་བཞི་ཡོད་ཀྱག། དེ་ནི་དེ་བཞི་ཞུ་ཟེར་ནོག། དེ་དྲན་པ་ཉེར་བཞག་ཟེར་མཁན་པོ་དེ་ནི་དྲན་པ་ཟེར་བྱ་ནང་ཉེ་བར་བཞག་ཞུ་བྱ་ཟེར་གི་ད་དྲན་པ་ཉེར་བཞག་གི་ནི་སྒྲ་དོན། དེ་ན་ཙོགས་ལ་དེ་ནི་དྲན་པ་ཉེར་བཞག་གི་ད་ཡང་མཚན་ཉིད་དང་ངོ་བོ་ག་ཟུག་ཞིག་ཡིན་མཁན། དྲན་པ་ཉེར་བཞག་ཟེར་མཁན་པོ་དེ་ནི་དམིགས་པ་ག་ཟུག་ཞིག་ལ་དམིགས་དགོས་ཤེས་ཡིན། དྲན་པ་ཉེར་བཞག་ལ་དང་ནང་གསེས་ཀྱི་དབྱེ་བ་ག་ཟུག་ཞིག་ཡོད། སྒོམ་ཚུལ་ག་ཟུག་ཞིག་ཡིན་ཟེར་མཁན་ནི་སྐོར་པོ་ཡིན་ནོག་ད། ད་དྲན་པ་ཉེར་བཞག་ཞུ་མཁན་པོ་སྔན་ལ་ང་དང་དེ་ནི་ལུས་ཚོར་སེམས་ཆོས་བཞི་ཞུ་ནོག་ད་ཡོང་ན་གང་ཡིན་ན་ཡང་ད་ང་དང་ལུས་ལ་ཆ་བཞག་ན་དེ་ནི་ལུས་ཀྱི་རང་གི་མཚན་ཉིད་དང་དེ་ནི་སྤྱིའི་མཚན་ཉིད་ཟེར་རེད། ལུས་པོ་ང་དང་གཟུགས་པོ་ཁོ་རང་རང་གི་གནས་སྟངས་གཅིག་དང་། ཡང་དེ་ནི་ང་དང་དེ་ནི་ལུས་པོ་དང་ཡང་ཚོར་བ་དང་ཡང་དེ་ནི་སེམས་དང་ཆོས་གཞན་མ་ཚང་མའི་གི་ཡང་ཅིག་ཐུན་མོང་གི་ཡོད་མཁན་ནི་དེ་ནི་གནས་སྟངས་གཅིག་གཉིས་ཞུ་བྱ་ཡོད་དང་། ད་དེ་མཚན་གཞི་ཙོགས་པོ་ཞུ་ན་ང་དང་དེ་ནི་གཟུགས་པོ་བོ་ཟག་བཅས་ཉེར་ལེན་གྱི་ཕུང་པོ་བོ་དེ་ནི་ཙམ་ནམ་ལེན་པའི་ཉིན་མོ་ན་ང་དང་དེ་ལ་བརྟེན་པའི་དེ་ནི་ཁོ་སྡུག་བསྔལ་ཅིག་ཡོད་མཁན་པོ། ཡ་དེ་ནི་དེ་ཙོགས་སི་གི་གཟུགས་པོ་གི་རྒྱུ་དང་ངོ་བོ་ཁོ་རང་རང་གི་མཚན་ཉིད་ལས་གྱུར་ནོག། ད་དེ་ཙོགས་སི་གི་གཟུགས་པོ་དེ་མི་རྟག་པ་ཡིན་མཁན་དང་བདག་མེད་པ་ཡིན་མཁན་ནི་ཚུལ་ལ་བསམ་བློ་བཏང་ཅེས་པོ་སྤྱིའི་མཚན་ཉིད་ལས་གྱུར་ནོག། དོན་དག་པོ་དེ་ནི་དྲན་པ་ཉེར་བཞག་ཟེར་མཁན་པོ། ཤེས་རབ་ཀྱིས་དེ་ནི་གཟུགས་པོ་རང་གི་མཚན་ཉིད་དང་སྤྱིའི་མཚན་ཉིད་པོ་ག་ཟུག་ཡིན་ནོག་བརྟག་དཔྱད་བཅོས་སེ་རྩ་ལས་གཞུང་ལ་བརྟེན་ནས་རིགས་པ་བཏང་སེ་དེ་ནི་བརྟག་དཔྱད་བཅོས་སེ་ཁྱོང་མཁན་པའི་ཀ་ནས་ཅིག་ཧ་གོ་ནོག་ད། ཁོ་རྒྱུས་ཤིག་ཆགས་ནོག། དཔེར་ན་ད་མི་རྟག་པ་ཙོགས་ལ་ཞུས་ན། ཕུང་པོ་མི་རྟག་པ་ཡིན་མཁན་པོ་ག་ཟུག་འདུག་རིགས་པས་བརྟག་དཔྱད་བཅོས་སེ་རྟག་པ་ཡིན་ན་སྐྱོན་ཅི་འདུག་དེ་རྩ་ལས་ཁྱོངས་སེ་ཨོ་ཕུང་པོ་ད་བདེན་པ་རང་མི་རྟག་པ་ཡིན་ནོག་མ་ནས་རྟག་པ་ཡིན་ནོག་ཟེར་ན་འགྲིག་ཆ་མི་ནུག་བསམ་མཁན་ནི་དེ་ནི་ང་དང་ཡིན་བསམ་བློ་འཁོར་རེ་ནོག། དེ་ཙོགས་སི་གི་དེ་ནི་བསམ་བློ་བོ་དེ་ནི་དྲན་པ་ཡང་ན་ཡིད་དུ་བཅོ་མཁན་པོས་ཉམས་མ་བཅུག་པ། པ་ཐག་པ་ན་མ་སོང་ན་དེ་ནི་བསྡམས་སེ་བོར་མཁན་ཙོགས་པ་ལ་དེ་ནི་ཉེར་བཞག་ཞུ་ཟེར། དཔེར་ན་དེ་བ་ལ་མཁས་པ་དེ་ནི་ང་ན་ཁོང་ནི་མཛོད་བདུན་ནི་ནང་ང་དེ་ནི་ཤིང་གཤགས་ཁྱེའུ་གཟེར་བས་འཛིན་པ་ལྟར་ཞུས་སེ་ཡོང་བ་ནོག། ད་ཤིང་གཤགས་ཁྱེའུ་ཟེར་ན་ང་དང་དེ་ནི་ཤིང་གཤགས་ཟེར་ན་ད་ང་ཚོ་ཁྱེའུ་ཟེར་ན་དེ་ཟེར་ནོག་པ་ཅི་ཟེར་དེ་ལྕགས་ཤིག་དེ་བུར་བ་བཏང་སེ་དེ་ཐོག་ན་བརྡུངས་སེ་གཤགས་མིན་ནོག། འོ་དེ་འོན་དེ་ནི་ཁག་ཅིག་གཟེར་བ་མེད་ཙ་ན་དེ་རེ་རེ་བཏང་ན་ཧྲག་ཧྲག་གཤགས་ནོག། དེ་གཟེར་བ་དེ་ཟུག་ག་ཐུག་ན་ཁྱེའུ་ཁོ་རང་དེ་གཟེར་བས་ཟིན་སེ་ཨི་ངོའང་ཕིང་མ་ཉན། ཨ་ངོའང་ཤིང་གཤགས་མ་ཉན་པ། དེ་ནི་ཁོས་དེ་ན་བརྟན་པོ་བཅོས་སེ་ཉར་འདུག་ག་ཙོགས་ལ་ང་དང་ཡུལ་ལ་བརྟག་དཔྱད་བཅོ་མཁན་ཅིག་དེ་ནི་ཧ་གོ་སེ་རྟིང་ན་དེ་ནི་དྲན་པས་མ་ཉམས་པ་བྱས་ནས་དེ་ནི་འོ་ད་ཁོ་རྩེ་གཅིག་ཏུ་དེ་ནི་བཞག་ཐུབ་མཁན་པའི་ཀ་ནས་དེ་ནི་དྲན་པ་ཉེར་བཞག་ཞུ་ཟེར་ནོག། དོན་དག་པོ་དྲན་པས་མ་ཉམས་པ་ཉེ་བར་བཞག་པ་ཟེར་ཡང་ན། ཤེས་རབ་ཀྱིས་དེ་ནི་ང་དང་ཅིག་ཧ་གོ་བའི་རང་དང་སྤྱིའི་མཚན་ཉིད་དེ་སོ་སོ་ལ་ཕྱེ་ནས་ཧ་གོ་མཁན་པོ་དྲན་པས་མ་ཉམས་པ་བྱས་ནས་ཉེ་བར་བཞག་པས་ན་དེ་ནི་དྲན་པ་ཉེར་བཞག་ཞུ་ཟེར། ད་ཡོད་སྐྱོད་དྲན་པ་ཉེར་བཞག་གི་དེ་ནི་ཨ་ཟོ་སྒྲ་དོན་ཙོགས་པོ་ནོག་ད། ད་མཚན་ཉིད་ཙོགས་པོ་ངོ་བོ་ཙོགས་པོ་དེ་ནི་ད་དམིགས་པ་ལུས་ཚོར་སེམས་ཆོས་བཞི་པོ་གང་རུང་ཅིག་ལ་དམིགས་ནས་དེ་ནི་རང་སྤྱིའི་མཚན་ཉིད་ཅི་རིགས་སུ་བརྟགས་ནས་སེམས་པའི་དེ་ནི་ཤེས་རབ་ཀྱི་ཆ་ན་བཞག་པའི་མཁྱེན་པ་ཞུ་ཟེར། དྲན་པ་ཉེར་བཞག་གི་མཚན་ཉིད། ད་ངོ་བོ་ཤེས་རབ་ཡིན་ཀྱང་དེ་དང་མཚུངས་ལྡན་གྱི་སེམས་བྱུང་ཀུན་ཀྱང་ཡོད་ཅེས་ཟེར་ཡོང་ནོག། དོན་དག་པོ་དེ་ནི་དྲན་པ་ཉེར་བཞག་ཞུ་མཁན་པོ་ད་ད་ཅི་ཞུ་མཁན་ཙོགས་ལ་ཤེས་པ་ཅིག་ཡིན་ན། སེམས་ཅིག་ཡིན་ནོག་སེམས་བྱུང་ཅིག་ཡིན་ནོག་ཟེར་ན་དེ་ནི་སེམས་བྱུང་ཅིག་ཡིན་ཀྱང་སེམས་བྱུང་ཡིན་ན་སེམས་བྱུང་ལ་ཡང་དེ་ནི་51ཞིག་རྩི་ཡ་ནོག། ད་དེ་ནང་ནས་ད་ས་དྲན་པ་ཉེར་བཞག་པོ་གཙོ་བོ་ཡུལ་ངེས་ཀྱི་གྲངས། དེ་ནས་འདུན་པ་མོས་པ་དྲན་པ་ཏིང་ངེ་འཛིན་དེ་ནི་ཤེས་རབ་ཟེར་ནས་དེ་ལྔ་ཡོད་མཁན་པའི་ནང་ནས་ད་གཙོ་བོ་ཤེས་རབ་ཡིན་ནོག། དེ་ཡིན་ན་ཡང་ཁོ་དང་མཚུངས་ལྡན་དུ་སོང་བའི་དེ་ནི་སེམས་བྱུང་གཞན་མ་ཡོད་ཀྱག་སེམས་སེམས་ཡོད་ཀྱག་དེ་ཚང་མ་ལ་དྲན་པ་ཉེར་བཞག་ཞུ་ནོག། ཡིན་ན་ཡང་ཁོང་ཚང་མ་ལ་དྲན་པ་ཉེར་བཞག་ཞུ་བ་ལ་གཙོ་བོ་དེ་ནི་ད་ཅི་ཞུ་མཁན་ནང་བཞིན་ཡུལ་ལ་བརྟག་དཔྱད་བཅོས་ནས་ཡུལ་གྱི་དོན་དག་ཅིག་ཧ་གོ་མཁན་གྱི་དེ་ནི་ཤེས་རབ་པོ་གཙོ་བོ་ཡིན་ཀྱང་། ཤེས་རབ་ཀྱི་གཙོ་བོ་གྱུར་མཁན་པའི་ཀ་ནས་དེ་དང་མཚུངས་ལྡན་གྱི་དེ་ནི་སེམས་བྱུང་གཞན་མ་ཚང་མ་ལ་ཡང་དྲན་པ་ཉེར་བཞག་ཟེར་ནས་ཞུ་ནོག་ཟེར། ད་དེ་ཙོགས་སི་གི་དེ་ནི་དྲན་པ་ཉེར་བཞག་ང་དང་དེ་ནི་ཅིག་སྒོམ་མིན་བསམ་ན་དེ་ནི་དམིགས་པ་ག་ཟུག་ཞིག་ཡིན་ནོག། དྲན་པ་ཉེར་བཞག་གི་དམིགས་པ་དེ་ནི་ཅི་ཞིག་ལ་དམིགས་སེ་དེ་ནི་ང་དང་དྲན་པ་ཉེར་བཞག་སྒོམ་དགོས་ས་ནོག་ཟེར་ན། དེ་ནི་དྲན་པ་ཉེར་བཞག་གི་དམིགས་པ་ལ་དེ་ནི་ཕྱི་དང་ནང་དང་ཕྱི་ནང་གཉིས་ཀའི་དེ་ནི་ལུས་སོགས་གསུམ་ཟེར། དེ་འདྲ་ཙོགས་ལ་དེ་ནི་ཡང་ཚོར་བ་དང་དེ་ནི་སེམས་རྣམ་ཤེས་དང་དེ་ནི་དེ་མ་ཡིན་པའི་ཆོས་ འོ་ད་སྣ་གསུམ་གསུམ་ཡོད་ཀྱག། མདོར་བསྡུ་ན་དྲན་པ་ཉེར་བཞག་གི་དེ་ནི་དམིགས་པ་ལ་ལུས་དྲན་པ་ཉེར་བཞག་གི་དམིགས་པ་ལ་ཡང་དེ་ནི་སྣ་གསུམ་ཡོད་དེ་ནོག། ཚོར་བ་དྲན་པ་ཉེར་བཞག་གི་དེ་ནི་དམིགས་པ་ལ་ཡང་སྣ་གསུམ་འོ་ཟུག་ཡོད་ཀྱག། དེ་སྣ་གསུམ་ཅི་ཡོད་ཀྱག་ཞུ་ན་ལུས་དྲན་པ་ཉེར་བཞག་ལ་ཆ་བཞག་ན་དེ་ནི་ཕྱིའི་ལུས། ཕྱིའི་ལུས་ཞུ་མཁན་པའི་ཀ་ནས་ཕྱི་ལོགས་ཀྱི་དེ་ནི་ང་དང་ཤེས་རྒྱུད་ཀྱིས་མ་འདུས་པའི་ཨ་ནི་ལུས་ཟེར་གའོ་དེ་ནི་གཟུགས་སྒྲ་དྲི་རོ་རེག་བྱ་དེ་ཚོ་ལ་ཞུ་ནོག། སྔོ་སེར་སོགས་དེ་ནི་ཁ་དོག་དང་ནི་ཅིག་རིང་ཐུང་ལ་སོགས་པའི་དེ་ནི་དབྱིབས་ཀྱི་རིགས་དེ་ཀུན་ཕྱིའི་ལུས་ཞུ་ནོག། དེ་ན་ཙོགས་ལ་དེ་ཨ་ནི་སྒྲ་དང་དྲི་དང་རོ་ལ་སོགས་པ་འོ་ད་དེ་ཀུན་ལ་དེ་ནི་ཕྱིའི་ལུས་ཞུ་ནོག། ནང་གི་ལུས་དེ་གཙོ་བོ་དེ་ནི་ནང་གི་དབང་པོ་ང་ཚོ་ང་རང་ཚོ་དེ་ནི་ཤེས་རྒྱུད་ཀྱི་དེ་ནི་འདུས་པའི་ང་རང་ཚོ་གི་དེ་ནི་ཤེས་པ་དང་དེ་ནི་འབྲེལ་བ་ཡོད་མཁན་ནི་ཨ་ནི་དབང་པོ་མིག་གི་དབང་པོ་དང་རྣའི་དབང་པོ་ལ་སོགས་པའི་གི་དེ་ནི་དབང་པོ་ལྔ་དེ་ཚོ་དེ་ནི་ནང་གི་ལུས། ད་ཕྱི་ནང་གཉིས་ཀའི་ལུས་ཞུ་མཁན་པོ་ཨ་ནི་ང་མི་དེ་ནི་སྒོམ་མཁན་ནི་མི་ཞིག་ལ་བསམ་བློ་བཏང་ན་རང་རང་སོ་སོའི་དེ་ནི་མིག་གི་དབང་པོ་བོ་ང་དང་གི་དེ་ནི་ཤེས་པའི་ཤེས་རྒྱུད་ཀྱི་དེ་ནི་འཛིན་འདུས་ཡོད་མཁན་པའི་ནི་ནང་གི་ལུས་སུ་ཡང་འགྱུར་ར་ནོག། ད་ང་དང་ལས་གཞན་པའི་མི་གཞན་མ་ཀུན་གྱི་དེ་ནི་དབང་པོ་བོ་ང་དང་ལ་ལྟོས་སེ་དེ་ནི་ཅི་འགྱུར་ར་ནོག། ཕྱི་འགྱུར་ར་ནོག། ཅི་ཟེར་ན་ང་དང་གི་ཤེས་རྒྱུད་ཀྱིས་ང་རང་སོ་སོའི་དེ་ནི་ཤེས་རྒྱུད་ཀྱིས་མ་ཟིན་པ་ཡིན་ནོག། དེ་ལ་ལྟོས་ཏེ་དེ་ནི་ཕྱི། ཡང་གང་ཟག་གཞན་ཀུན་ལ་ལྟོས་ཏེ་དེ་ནི་ཡང་ཁོ་རང་ངོས་ནས་ཤེས་རྒྱུད་ཀྱིས་ཟིན་ཡོད་མཁན་པའི་ཡང་ན་ནང་གི་གཟུགས། ཡང་ན་ནི་ང་རང་ཚོ་ལ་ལྟོས་ཏེ་དེ་ནི་ཕྱི་ལོགས་མི་གཞན་མའི་མིག་གི་དབང་པོ་དེ་ཚོ་དེ་ནི་ཕྱི་དང་། ཕྱིའི་གཟུགས་སྒྲ་དྲི་རོ་རེག་བྱ་ལ་ལྟོས་ཏེ་ཁོ་ཚོ་ཡང་ཤེས་རྒྱུད་ཀྱིས་ཟིན་མཁན་པའི་ཡང་ན་ནང་ཟེར། དོན་དག་ཨ་ནི་ཕྱི་ནང་གཉིས་ཀའི་ལུས་ཟེར་རེ། འོ་ད་དེ་ལུས་གསུམ་པོ་ཨ་ནི་དྲན་པ་ཉེར་བཞག་གི་ད་དམིགས་པ་ལ་འགྱུར་རེ། དེ་ན་ཙོགས་ལ་ཚོར་བ་ལ་ཡང་དེ་ནི་དེ་ལ་བརྟེན་པའི་ད་མདོར་བསྡུ་ན་ནང་གི་ཕྱིའི་ལུས་དེ་ལ་བརྟེན་པའི་གི་དེ་ནི་ཚོར་བ་བདེ་སྡུག་བཏང་སྙོམས། ནང་གི་དེ་ནི་དེ་ལུས་དེ་ཚོ་ལ་བརྟེན་པའི་གི་དེ་ནི་ཚོར་བ་བདེ་སྡུག་བཏང་སྙོམས། འོ་ད་ག་ནང་བཞིན་དེ་ནི་ཕྱི་ནང་གི་དེ་ནི་ལུས་དེ་ཚོ་ལ་བརྟེན་པའི་གི་ཚོར་བ་བདེ་སྡུག་བཏང་སྙོམས་ལ་སོགས་པའི་གི་ཚོར་བ་ཨ་ནི་མང་པོ་ཅིག་ཡོང་ནོག། དེ་ན་ཙོགས་ལ་དེ་ནི་དེ་དག་གི་ཕྱི་ཡིན་དང་ནང་གི་དེ་དག་ལ་བརྟེན་པའི་དེ་ནི་རྣམ་ཤེས། འོ་དེ་ནི་དེ་མ་ཡིན་པའི་གི་འོ་ད་ཡང་བཟོ་ཅི་ཟེར་ཟེར་ནོག། དེ་ནི་ཆོས་འོ་དེ་ཚོ་དེ་ནི་སྣ་གསུམ་གསུམ་མདོར་བསྡུ་ན་དེ་ནི་དྲན་པ་ཉེར་བཞག་གི་ཨ་ནི་སྒོམ་མིན་མཚམས་ན་དེ་ནི་དམིགས་པ་པོ་འོ་དེ་ཚོ་ཟེར་གི་དེ་ནི་ཕྱི་ནང་གི་དེ་ནི་ལུས་གསུམ་དང་ཨ་ནི་ཚོར་བ་འོ་ད་རྣམ་པར་ཤེས་པ་དེ་ནའང་ཚང་མ་ལ་གསུམ་གསུམ་གསུམ་བྱས་ནས་ང་དང་དམིགས་དགོས་ཟེར་ཀྱག་ཟེར། ཕྱག་འཚལ་རིན་པོ་ཆེ་མཁྱེན། ཐུགས་རྗེ་ཆེ། དེ་ནས་དུས་ཚོད་པོ་ཚང་། ཐུགས་རྗེ་ཆེ། དེ་ནས་ད་ང་དང་སྐར་མ་15འི་རིང་ང་ཡང་དྲི་བའི་གོ་སྐབས་ཡོད་དེ་ནོག། དེ་ནས་ཉེ་ཞ་སྐལ་ལྡན་པ་སུ་ཞིག་ག་དྲི་བ་ཡོད་ན་ནི་མོལ་ཅེས་ལ་ཞུ་གནང་ཡོད། ཉེ་ཞ་དྲི་བ་སལ་མཁན་ཡོད་ན་དྲི་བ་མཛད། དེ་ནས་དེ་ངས་ལན་ཟུག་ཞུ་ཡིན། དེ་ནས་དྲི་བ་སལ་མཁན་མེད་ན་མུ་མཐུད་ནས་དེ་ནས་དེ་ཡོག་ན་ཞུ་ཅེས་ཐབས་ཤེས་ཞུ་ཡིན། ཨོ་ཕྱག་འཚལ་རིན་པོ་ཆེ་མཁྱེན། ཁ་སང་ཅིག་ང་དྲི་བ་ཅིག་ཡོད། ཇུ་ལེ། དེ་ནས་དག་ས་བྱང་ཕྱོགས་སོ་བདུན་ནི་སྐོར་ལ་གསུང་བ་མཛད་ད་ན་མཉམ་པོ། བྱང་ཕྱོགས་སོ་བདུན་ནི་ངོ་བོའི་གནས་སྐབས་ལ་དངོས་པོའི་ཁོངས་གཏོགས། དེ་ནང་ནས་བེམ་ཤེས་ལྡན་མིན་འདུ་བྱེད་གསུམ་མའི་ནང་ནས་ཤེས་པའི་ཁོངས་གཏོགས། དེ་ནས་ཤེས་པ་ཀ་བོ་ཁྱེད་དང་སེམས་སེམས་བྱུང་གཉིས་སི་ནང་ནས་སེམས་བྱུང་གི་ནང་ནས་ཡིན་ནོག་གསུང་བ་མཛད་ད་ཧ་ལ། ད་དེ་ནང་ནས་ཁྱེད་དེ་ན། དེ་ནས་བྱང་ཕྱོགས་སོ་བདུན་ནི་དོན་དག་པོ་ཁྱེད་དེ་ན་ང་དང་བྱང་ཆུབ་དོན་དུ་གཉེར་བའི་གང་ཟག་ཞིག་གིས་དེ་ནས་ང་དང་སྒོམ་དུ་གྱུར་པའི་ལམ་ཞིག་ག་ད་བྱང་ཕྱོགས་སོ་བདུན་ཟེར་མཁན་ནི་དེ་ཟུག་ཞིག་གསུང་བ་མཛད་ད་རག། སྐྱོད་པ་སང་ད་ང་དང་ཡིན་དག་ས་སྐྱོབ་པ་རིན་པོ་ཆེ་དགོངས་གཅིག་གི་ནང་ང་དེ་ནས་བྱང་ཕྱོགས་སོ་བདུན་བདེ་གཤེགས་སྙིང་པོར་ཡོད་གསུངས་ཏེ། དེ་ནས་ཀ་བོ་བྱང་ཕྱོགས་ཆོས་ཀྱི་ཆོས་37ནི་མཁས་པ་ཁ་ཅིག་གི་གསུང་ཚུལ་ལ། དེ་ནས་ལམ་མི་གནས་སྐབས་ལ་མེད་ནས་གཞིའི་ནང་དེ་ནས་འབྲས་བུའི་གནས་སྐབས་ལ་བྱང་ཕྱོགས་སོ་བདུན་མེད་ཀྱག་ཟེར་ཏེ་གསུངས་འདུག་པ་ཧ་ལ་ལེ། དེ་ནང་ད་སྐྱོབ་པ་རིན་པོ་ཆེའི་གསུང་ཚུལ་ནང་བཞིན་བྱོས་ན། དེ་ནས་ཀ་ཟུག་གོ་བྱང་ཕྱོགས་སོ་བདུན་པོ་བདེ་གཤེགས་སྙིང་པོ་རང་བཞིན་ཁོ་རང་ང་བྱང་ཕྱོགས་སོ་བདུན་ནི་ཆོས་ཚང་མ་ཚང་སྟེ་ཡོད་དེ་ནོག་ཟེར་ཏེ་གསུངས་འདུག། གསུངས་པ་སང་ནི་འོ་དེའི་སྐོར་ལ་དེ་ནས་ཀ་ཟུག་ང་དང་རང་རང་སོ་སོའི་ཡིག་ཆ་ནང་བསྟུན་ཏེ་ཀ་ཟུག་ཅིག་ཡོད་མེད་དེའི་སྐོར་ལ་ཅིག་གསུང་རོགས་བྱེད་ཟེར་ཏེ་ཐུགས་ཞིབ་ཞུ་ཅེས་ཡིན། ཕྱག་འཚལ། ཇུ་ལེ། རྩ་བའི་ཡིག་རྒྱུ་རེ་ནོག། ད་ང་དང་བདེ་གཤེགས་སྙིང་པོ་ ཨེ་ནི་སེམས་ཅན་ཐམས་ཅད་དེ་རྒྱུད་ལ་དེ་ནི་རང་ཆས་སུ་ཡོད་ཞུ་ཅེས་པོ་དང་ད་བདེ་གཤེགས་སྙིང་པོ་སེམས་ཅན་ཐམས་ཅད་རྒྱུད་ལ་ཡོད་ཞུ་ཅེས་པོ་ལ་ཨང་དང་དེ་ནི་བོད་ཀྱི་ཆོས་བརྒྱུད་སོ་སོའི་ད་འགྲེལ་ཚུལ་མ་འདྲ་བ་ཨེ་ནི་ཁག་མང་པོ་ཅིག་བརྒྱུད་རེ་ནོག་པ། ད་དགེ་ལུགས་ཀྱི་ཕྱོགས་སུ་དེ་ནི་མཁས་པའི་དེ་ནི་གསུང་ཚུལ་པོ་ཞུ་ན། བདེ་གཤེགས་སྙིང་པོ་ངོས་འཛིན་ཚུལ་པོ་ད་དག་ས་ང་དང་ཡང་དེ་ནི་རྒྱུད་བླ་མ་གཙོ་བོ་དེ་ནི་དགེ་ལུགས་སི་མཁས་པ་ཚང་མ་ཐལ་འགྱུར་བའི་ལུགས་སུ་དེ་ནི་གཙོ་བོ་མཛད་དེ་འགྲེལ་པ་རྒྱག་པ་མཛད་དེ་ནོག། དེ་ནི་དེ་མཛད་པའི་སྐབས་ལ་ཁམས་བདེ་བར་གཤེགས་པའི་སྙིང་པོ་སེམས་ཅན་ཐམས་ཅད་ལ་ཡོད་ཞུ་མཁན་ནི་ཁམས་བདེ་བར་གཤེགས་པའི་སྙིང་པོ་ངོས་འཛིན་ཚུལ་དེ། ཡུལ་ཅན་ཡེ་ཤེས་དང་དེ་ནས་ཡུལ་ཆོས་ཉིད་གཉིས་ཀྱི་ནང་ནས་དེ་ནས་ཡུལ་ཆོས་ཉིད་ལ་ངོས་འཛིན་པ་མ་གཏོགས་ཡུལ་ཅན་ཡེ་ཤེས་ཤིག་ལ་དེ་ནས་ངོས་འཛིན་ཅེས་པོ་མ་མཛད་དེ་ནོག་ག། དེ་མ་མཛད་པ་སང་དེ་ནས་ཡུལ་ཆོས་ཉིད་ཟེར་མཁན་དེ་ནས་ཆོས་ཉིད་དེ་ཡང་རྩ་བའི་ཆོས་ང་དང་ཚང་མའི་སྟེང་དུ་ཆོས་ཉིད་བཞག་ཚུལ་ཅིག་ཡོད་ན་ཡང་གཙོ་བོ་དག་ས་སེམས་ཀྱི་སྟེང་གི་ཨ་ནི་ཆོས་ཉིད། ད་དོན་དག་པོ་སེམས་བདེན་པར་གྲུབ་པའི་སྟོང་པ་བོ་སེམས་ཅན་ཐམས་ཅད་ཀྱི་རྒྱུད་ལ་ཡོད་མཁན་པའི་ཀ་ནས་ཁམས་བདེ་བར་གཤེགས་པའི་སྙིང་པོ་དེ་སེམས་ཅན་ཐམས་ཅད་ལ་ཁྱབ་སེ་ཡོད་ཞུས། དེའི་འགྲེལ་བཤད་བརྒྱུད་དེ་ནོག། ད་དེ་བརྒྱུད་དེ་ནས་དེ་ཟུག་གི་འགྲེལ་བཤད་བརྒྱབ་པའི་སྐབས་ལ་ད་དག་ས་ཡེ་ནས་བྱང་ཕྱོགས་སོ་བདུན་པོ་ཨ་ནི་ང་དང་ཁམས་བདེ་བར་གཤེགས་པའི་སྙིང་པོ་སུའི་རྒྱུད་ལ་ཡོད་ན་དེ་རང་ཆས་སུ་ཡོད་མཁན་ནི་ཚུལ་པོ་འདོད་དེ་ནོག་ག་ཟེར་ན་དེ་རྩ་བ་ཉིད་ནས་མ་འདོད་དེ་ནོག། ཨ་ནི་བྱང་ཕྱོགས་སོ་བདུན་པོ་སྒོམ་སྟོབས་ཀྱིས་ང་དང་དེ་ནི་རྒྱུད་ལ་སྐྱེ་ཅེས་ཤིག་མ་ནས་རང་ཆས་སུ་ཡོད་མཁན་ནི་ཚུལ་ལ་མ་འདོད་པ་ནོག། དེ་མ་འདོད་པ་སང་བྱང་ཕྱོགས་སོ་བདུན་པོ་ལ་ཨ་ནི་རྒྱུའི་ཆ་ནས་ཚོགས་ལམ་ནས་དང་སྐད་ཅིག་གིས་ཨ་ནི་སྒོམ་ལམ་ད་རྡོ་རྗེ་གདན་པའི་ཏིང་ངེ་འཛིན་གྱི་བར་དང་དེ་ནས་འབྲས་བུའི་ཆ་ནས་ཨ་ནི་སངས་རྒྱས་ཀྱི་ས་ན་ཡང་ཨ་ནི་བྱང་ཕྱོགས་སོ་བདུན་ཡོད་མཁན་པོ་ད་མངོན་རྟོགས་རྒྱན་ནི་ད་ཅི་ཞུ་མཁན་ཚོ་ལ་དེ་ནི་བྱང་ཕྱོགས་ཕྱོགས་མཐུན་ཚད་མེད་དང་ཟེར་ཏེ་དེ་ནི་ཟག་མེད་ཡེ་ཤེས་སྡེ་ཚན་21ངོས་འཛིན་པའི་ནང་གི་ད་དང་པོ་བྱང་ཕྱོགས་སོ་བདུན་ལ་དེ་ནི་ངོས་འཛིན་ནོག། དེ་འཛིན་པ་སང་ཨ་ནི་སངས་རྒྱས་ཀྱི་ས་ནའང་ཨ་ནི་རྩ་བའི་བྱང་ཕྱོགས་སོ་བདུན་ཡོད་དེ་ནོག། ད་ཅི་ངས་ཞུ་ཅེས་སི་ད་ང་དང་དོན་དུ་གཉེར་བའི་གང་ཟག་ཅིག་གི་དེ་ནི་ལམ་གྱི་དེ་ནི་བསྒོམ་བྱ་ཡིན་ནོག་ཞུ་མཁན་པོ་དང་ཡང་གང་ཟག་ཅིག་གི་རྒྱུད་ལ་ཡོད་པ་ཙམ་ལ་མ་བཞག་པར་བསྒོམ་བྱ་ལ་དེ་ནི་ང་དང་རྒྱུད་ལ་སྐྱེས་ནས་སྒོམ་ཚུལ་དང་ཨ་ནི་རྟོགས་རིགས་ཀྱི་ཚུལ་ནས་དེ་ནི་སྒོམ་ཚུལ་དང་སྨོན་ལམ་གྱི་ཚུལ་ནས་དེ་ནི་སྒོམ་ཚུལ་དང་ཨ་ནི་མཚན་ཉིད་རྗེས་གཅོད་ཀྱི་ཁུལ་ནས་སྒོམ་ཚུལ་སོགས་ལ་ད་སྒོམ་ཚུལ་སྣ་ཚོགས་ཤིག་གསུངས་ཡོད་སོང་ཙང་ཡང་སངས་རྒྱས་ཀྱི་ས་ན་ཡོད་མཁན་ནི་བྱང་ཕྱོགས་སོ་བདུན་པོ་བྱང་ཕྱོགས་སོ་བདུན་མཚན་ཉིད་པ་མེན་ནོག་ཟེར་ཅེས་སི་དོན་དག་མེན་ནོག། དེ་བྱང་ཕྱོགས་སོ་བདུན་ནང་ལ་འདུས་དགོས་ཟེར་གྱི་ར་ལེ། ད་ཅི་ང་དང་ཁམས་བདེ་བར་གཤེགས་པའི་སྙིང་པོ་ད་སེམས་ཅན་ཐམས་ཅད་ཀྱི་རྒྱུད་ལ་ཅིག་ཡོད་ཚུལ་གསུངས་པ་ནང་བཞིན་བྱས་ན་དེ་ནི་སངས་རྒྱས་ཀྱི་ད་ཡོན་ཏན་སངས་རྒྱས་ཀྱི་སྐུ་རང་ཆས་ཤིག་ང་དང་དེ་ནི་སེམས་ཅན་ཐམས་ཅད་ཀྱི་རྒྱུད་ལ་ཡོད་དུ། དེ་གི་ཡོན་ཏན་ཚང་མ་ཡང་དེ་ནི་སེམས་ཅན་ཁོ་ཅིག་ཆ་འདྲ་བ་ཅིག་སེམས་ཅན་ཐམས་ཅད་ཀྱི་རྒྱུད་ལ་ཡོད་པ་དེ་འགྲེལ་བཤད་ཁོ་ཡོང་དགོས་ཟེར་ཀྱང་ད་དེ་ཡོང་དགོས་ཟེར་ཀྱང་ཁོ་དེ་སྐྱོད་པ་སང་ད་དོན་དག་ངས་དག་ས་ངས་ང་རང་འགྲེལ་བཤད་ཞུ་དགོས་ཤེས་དོན་དག་གཙོ་བོ་དགེ་ལུགས་ཀྱི་ཕྱོགས་ན་ཨ་ནི་རྩ་བའི་ཁམས་བདེ་གཤེགས་སྙིང་པོ་ངོས་འཛིན་ཚུལ་སོ་སོ་ཡོད་མཁན་པའི་ཀ་ནས་ཨ་ནི་དེ་ལ་བརྟེན་པའི་གི་ད་བྱང་ཕྱོགས་སོ་བདུན་དེ་དང་དེ་ནས་སངས་རྒྱས་ཀྱི་ས་ན་བྱང་ཕྱོགས་སོ་བདུན་ཡོད་ཚུལ་གཉིས་འོ་དེ་སྐོར་པོ་ད་འགྲེལ་བཤད་གཙོ་བོ་ཞུས་ཟིན་ཡ་ལེ། ཁ་སང་ཐུགས་རྗེ་ཆེ། ཐུགས་རྗེ་ཆེ་རིན་པོ་ཆེ་རྒན། དེ་ནས་ག་དྲི་བ་ཞིག་ཡོང་འདུག། དག་ས་ནས་རིན་པོ་ཆེ་གསུང་བཤད་པའི་ནང་ལམ་ཞུགས་དང་ལམ་མ་ཞུགས་དང་ཟག་བཅས་ཉེར་ལེན་དེའི་སྐོར་པོ་ག་ཟུག་ཞིག་ཡོང་ཞུ་དགོས་ལེ། ད་ལམ་ཞུགས་ལམ་མ་ཞུགས་ཟེར་མཁན་ནི་དོན་དག་པོ། དེ་ནས་ང་དང་དཔེར་ན་སློབ་གྲྭ་ཅིག་ག་དེ་ནས་ང་དང་ཞུགས་མ་ཞུགས་ཟེར་མཁན་ཡོད་མཁན་ཙོགས་ལ་ལམ་ལ་ཞུགས་མ་ཞུགས་ཡི་ཁོ་ཚད་ཅིག་ཡོད་དེ་ནོག་པ། ད་དེ་ལམ་ལ་ཞུགས་མ་ཞུགས་པོ་ང་དང་དེ་ནས་སློབ་གྲྭ་ཙོགས་ལ་ཨ་ག་རེ་ཇི་སི་ཊར་ག་ཐོ་རྒྱབ་མཁན་དེ་ཟུག་ད་མེད་ཀྱག། དེ་རང་རང་སོ་སོ་གི་དེ་ནས་བསམ་བློ་ལ་ལྟོས་སེ་དེ་ནས་ལམ་ལ་ཞུགས་མ་ཞུགས་ཟེར་གི་ཁྱད་ཆེ་བོ་ཟེར་ནོག། ད་ང་དང་ཐེག་ཆེན་ནི་ཅིག་ལམ་ལ་ཞུགས་མ་ཞུགས་ཀྱི་མཚམས་སོགས་པོ་ཞུ་ན། དེ་ནས་ཐེག་ཆེན་གྱི་ལམ་ལ་ཞུགས་མ་ཞུགས་ཀྱི་འཇུག་སྒོ་སེམས་བསྐྱེད་ཡིན་ཞུ་ནོག། སེམས་བསྐྱེད་ཡིན་ཞུ་ཅེས་པའི་ཀ་ན་ད་ངས་སེམས་ཅན་ཐམས་ཅད་ཀྱི་དོན་དག་ལ་ད་སངས་རྒྱས་ཀྱི་གོ་འཕང་མ་ཐོབ་ན་འགྲིག་ཆ་མི་འདུག། ཅི་ནང་དེ་ནས་ང་སངས་རྒྱས་ཀྱི་གོ་འཕང་ཐོབ་པ་ཅོ་ཡིན་བསམ་མཁན་ནི་དེ་ནས་བསམ་བློ་དེ་ཟུག་གི་ཐུགས་བསམ་རྒྱ་ཆེན་པོ་ཅིག་བཅོས་མ་མ་ཡིན་པ་ཅིག་ང་དང་དེ་ནས་འཁོར་ཐུབ་པ་ཡོད་ན། དེ་ནས་དེའི་ཉིན་མོ་ནས་ང་དང་དེ་ནས་ལམ་ལ་ཞུགས་ཟིན་ནོག། དེ་ཙོགས་སེ་གི་ལམ་ལ་ཞུགས་མཁན་པོ་ནང་བཞིན་དེ་ནས་བསམ་བློ་དེ་ན་ནང་བཞིན་མཐུན་པའི་གི་ང་དང་ལས་པོ་ཅོ་ཡིན་ཅོ་ཡིན་ཟེར་ན་ང་དང་ཡར་རྒྱས་གཅིག་གི་གཅིག་གི་ཡར་རྒྱས་སོང་ས་ལྟ་ག་ལྟ་ག་ཆ་ཧྲིག་ཆ་སང་ཆ་ཐུབ་ཆ་སང་ཡོད་ཀྱག། ཡང་ང་དང་དག་ས་སེམས་ཤུགས་དྲག་པོ་ཅིག་སྐྱེས་སེ་དེ་ནས་ཙ་པིག་ལ་ལ་བཞུགས་སེ་མཚམས་དེ་ནས་འོ་ད་དེ་ཟུག་ཅིག་ཡོང་ཆགས་པ་ཁག་སོ་འདུག་ད་དེ་མི་ཡང་རུ་བོར་ཏོང་བསམ་མཁན་ཅིག་ག་ནས་ཡང་ལམ་ལ་ཞུགས་མཁན་པའི་ཀ་ནས་ང་དང་དེ་ནས་ཉམས་ཆ་ཅེས་ཅིག་གི་ང་དང་ཡོད་དེ་ནོག། སོང་པ་དེ་ནས་དོན་དག་གཙོ་བོ་ཞུ་ཅེས་པོ་ང་དང་ལམ་ག་ཟུག་ཞིག་ག་ཞུགས་ཡིན་བསམ་ན་དེ་གི་ཐོབ་བྱ་མཐར་ཐུག་པོ་ད་ང་ཐོབ་དགོས་ཤ་རག་མ་ཐོབ་ན་འགྲིག་ཆ་མི་འདུག་དེ་ཅི་བ་ས་ང་ཐོབ་པ་ཅོན་བསམ་མཁན་ནས་དེ་ནས་བསམ་བློ་བཅོས་མ་མ་ཡིན་པ་ཅིག་ང་དང་དེ་ནས་སྐྱེ་ཐུབ་པ་ཡོད་ན། ནས་དེའི་ཞག་པོ་ནས་ང་དང་དེ་ནས་ལམ་ལ་ཞུགས་སེ་ནོག། ཐེག་པ་ཆེན་པོའི་ལམ་ལ་ཅོ་ན་ད་ཅི་ཞུ་མཁན་ཚོ་ལ་སེམས་ཅན་ཐམས་ཅད་ཀྱི་དོན་དག་ཅོན་བསམ་མཁན་ནས་དེ་ནས་ཐུགས་བསམ་ཅིག་དགོས་ན་ཐེག་པ་ཆེན་པོའི་ལམ་ལ་ཞུགས་སེ་ནོག། བྱང་ཆུབ་ཀྱི་སེམས་བསྐྱེད་དེ་ནོག། བྱང་ཆུབ་སེམས་དཔའ་གྱུར་ཡིན་ནོག། དེ་རིང་སངས་རྒྱས་རིགས་སུ་སྐྱེས་སེ་གསུངས་པ་ནང་བཞིན་སངས་རྒྱས་ཀྱི་རིགས་སུ་སྐྱེས་སེ་ནོག། སྐལ་བ་ཅན་དུ་གྱུར་ཡིན་ནོག། དེ་ཚོ་ཡོང་མི་ཡན་ཆད་རྒྱག་ཟེར་ན། དེ་སྦྱངས་སེ་ཡོང་ཆ་ཞིག་ཡིན་ནོག་མ་ནས་སྨོན་ལམ་བཏབ་ཆ་གཅིག་པོ་གི་ཡོང་སེ་ནོག་ཟེར་ན་མེན་ནོག། ང་དང་དེ་ནས་སྐྱབས་འགྲོའི་སྡོམ་པ་ནང་དགེ་ཚུལ་ལི་སྡོམ་པ་ནང་དགེ་སློང་གི་ཅིག་དགེ་བསྙེན་ནི་སྡོམ་པ་ས་ལ་ཙོགས་ལ་དེ་ནས་བླ་མའི་ས་ལས་དེ་གཅིག་པོའི་ཀ་ནས་ང་དང་དེ་ནས་ལམ་ལ་ཞུགས་ཐུབ་ཆ་ཡོད་ཀྱག་ཟེར་ན་དེ་མེད་པ་ནོག། སོ་སེམས་ཀྱི་མྱོང་བ་ཐོན་མ་ཐོན་ནི་ཀ་ནས་དེ་ནས་བཞག་དགོས་པ་སང་རང་རང་སེམས་ལ་ཡང་ནས་ཡང་དུ་སྦྱངས་སེ་སྦྱངས་སེ་ཏན་ཏན་དེ་ནས་ཐུབ་ཆ་ཡོད་དེ་ནོག་ཞུས། རྒྱལ་བཟང་པོ་མཁྱེན། ཀ་ས། ང་ཅིག་བཀའ་འདྲི་ཞུ་ཅེས་རག་པ་རྒྱལ་བཟང་པོ་མཁྱེན་སྐྱབས་སུ་ མཆི། ཡ་ཇུ་ཇུ་ཀ་ས་སང་སི། རིན་པོ་ཆེ་སྐུ་མདུན་སྐྱབས་སུ་མཆིའོ། ད་ངས་ཡང་མ་ན་ང་མ་ན་ཆོས་མ་ན་མ་ཤེས་མཁན་ཅིག་ཁོ་ཡིན། རིན་པོ་ཆེ་སྐུ་མདུན་ད་དུང་ཡང་དཔེ་ཆ་ཅི་བས། དག་ས་བྱང་ཆུབ་སོ་བདུན་མའི་ནང་སྔར་ལ་དྲན་པ་ཉེ་བར་བཞག་པ་བཞི་དེར་བརྟེན་ནས་ཡང་དག་པར་སྤོང་བ་བཞི་གསུངས་འདུག་པ། དེ་ནས་སྔར་ལ་དྲན་པ་ཉེ་བར་བཞག་པ་བཞི་གསུང་ཆ་ཞིག་ཡང་གུ་ཡང་ཅི་གཏོང་རྒྱུ་མཚན་ནི་བསྟན་ནོག། དུ་མ་ནས་ཡང་དག་པར་སྤོང་བ་བཞི་སྔར་ལ་གསུངས་སྟངས་ན་འགྲིག་ཆ་མེད་ཙོག། དེ་ནས་བྱང་ཆུབ་སོ་བདུན་མའི་ནང་དུ་ཚིར་ཚིར་ལ་ཡོད་འགྲོ་ཅི་ནོག་རིན་པོ་ཆེ་གི་སྐྱབས་སུ་མཆི། ཇུ་ལེ། ཨ་ཞང་ཚེ་རིང་དོན་གྲུབ། ཕྱག་འཚལ་རིན་པོ་ཆེ་གི་ དེ་ནས་ཉེ་རང་ཆོས་མ་ན་མི་མཁྱེན་མཁན་ཅིག་ཡིན་མོ་རག་པ། ཆོས་མ་ན་མི་མཁྱེན་མཁན་ཅིག་ཡིན་ཆ་མི་ནུག་ད་ངས་ད་ནས། ཉེ་རང་མགོ་རིལ་རིལ་བ་མེད་ན་མཐོང་མི་ནུག་པ་དེ་ག་ན་ཟུག་ཆོས་ཟེར་ནས། བདེན་པ་ཡིན་ནོག། དེ་ནས་ང་དང་དག་ས་བྱང་ཕྱོགས་སོ་བདུན་དཔེ་ཆ་ག་ཟུག་ཞིག་གི་ནང་ང་གསུང་ང་མཛད་དེ་ཡོད་ནང་ཨ་ནི་ཕྱག་དཔེ་སུ་ཞིག་བླ་མ་སུ་ཞིག་གིས་དེ་ནས་གསུངས་ན་ཨ་ནི་གོ་མ་རང་དྲན་པ་ཉེར་བཞག་པོ་སྔ་ལ་གསུང་ཆ་མ་ནས་ཨ་ནི་ཡང་དག་སྤོང་བ་དང་རྫུ་འཕྲུལ་གྱི་རྐང་པའང་དེ་ནས་སྔ་ལ་གསུངས་སེ་མེད་པ་ནོག། དེ་བདེན་པ་ཡིན་ནོག། དེ་ང་ཞེ་དེ་ནས་མཚན་ཉིད་དེ་སློབ་སྦྱོང་བཅུག་མཁན་དེ་ནས་མང་ཆེ་ཁ་རྒྱུན་ལ་འོ་དེ་ཡོང་ང་ནོག། ད་དེ་ནས་དེ་ཚོ་གི་གཅིག་གཅིག་ལྔ་གཅིག་གཅིག་བཞི་གཅིག་གཅིག་གཉིས་ཟེར་མཁན་ནི་གྲངས་ཀ་རྒྱབ་དགོས་ན། མཁྱེན་རིན་པོ་ཆེ། ང་རིན་པོ་ཆེ། ཨོ་ཤིང་ངེ་ལེ། ང་ལ་ཡོད་ཅིག་ཞུས་ཐང་ནི། དེ་ནས་དེ་གྲངས་ཀ་ཅོ་ཙ་ན་ང་ལ་དེ་ནས་ངོ་བོ་མ་ནོར་བ་ཟེར་རེད། ངོ་བོ་མ་ནོར་བ་ཟེར་ན་ཅི་དེ་རྩི་དགོས་ཤེས་ཅན་ནི་དེ་ནས་དེ་ཚང་མའི་གི་མིང་པོ་མ་ནོར་ར་ང་དང་ཟེར་དགོས་ས་ནོག། དེ་ནས་གྲངས་ཚང་བ་ཟེར་མིང་པོ་མ་ནོར་རེ་གང་ལ་གྲངས་ཀ་བཞི་ཡོད་ན་བཞི། དྲུག་ཡོད་ན་དྲུག། 10 ཡོད་ན་10་ཚང་དགོས་ས་ནོག། དེ་ཚང་མཁན་པོ་གཅིག་པོའི་འགྲིག་མ་ནོག། དེ་ནས་གོ་རིམ་མ་འཆུག་པ་ཟེར། ཁོའི་བང་རིམ་གཅིག་ཡོད་ཀྱག། དེ་བང་རིམ་པོ་དེ་ནང་བཞིན་འདྲ་འདྲ་མ་བཅོ་བ་དེ་ནས་སེམས་ལ་དྲན་ཚད་ཚང་མ་ཟེར་བཏང་ན་འགྲིག་མ་ནོག། དེ་གོ་རིམ་མ་འཆུག་པ་ཞིག་དགོས་ས་ནོག། ཨོ་དེ་སོང་བ་ཙང་དེ་ནས་གོ་རིམ་པོ་ལ་ཏན་ཏན་ང་དང་དེ་ནས་བསམ་བློ་བཏང་ཆ་མང་པོ་ཡོད་དེ་ནོག། སོང་པ་ད་དེ་རིང་བྱང་ཆུབ་སོ་བདུན་གཉིས་ཀ་ལ་ད་ས་ཅང་ཞུ་མཁན་ནང་བཞིན་དྲན་པ་ཉེར་བཞག་པོ་ང་ལ་ཨོ་དེ་བཟང་པོ་ཁྱོད་རང་ཨོ་དེ་ཨ་ཟུག་ཨོ་གཞན་པ་ཚང་མ་མི་ཏུ་ཨོ་ཅོན་ཅོན་ཅོན་ན་དེ་ནས་ཁྱེད་ལ་བྱང་དགོས། སོང་པ་དེ་རིང་ཨི་ཀ་ཨ་ནི་གོ་རིམ་པོ་ལ་ད་ཅི་ཞུ་མཁན་ཙོགས་ལ་དེ་ནས་དྲན་པ་ཉེར་བཞག་པོ་གཙོ་བོ་དེ་ནས་ཤེས་རབ་ཡིན་ནོག་ཟེར་རེད། ངོ་བོ་ཤེས་རབ་ལ་ངོ་སྤྲོད་ཞུས་སོང་ནོག། དེ་ནས་ཤེས་རབ་པའི་ལས་པོ་ཁོ་ཧ་གོ་དགོས་ཤེས་པོ་སྔ་ལ་ཁོ་ཤེས་དགོས་ཤེས་པོ། དེ་ནས་མཚན་གཞི་ཙོགས་ཞུས་ན་ང་དེ་དག་སི་ལུས་པོ་མི་རྟག་པ་ཡིན་ནོག་རྟག་པ་ཡིན་ནོག་དེ་བརྟག་དཔྱད་བཅོས་སེ་དེ་ནས་ཁོ་མི་རྟག་པ་ཡིན་མཁན་པོ་ཤེས་དགོས་ཤེས་པོ་དྲན་པ་ཉེར་བཞག་གི་ཨེ་ནས་ཁག་ཁུར་ཡིན་ནོག། ད་དེ་དྲན་པ་ཉེར་བཞག་གི་བརྟག་དཔྱད་བཅོས་སེ་དེ་ནས་ལུས་པོ་མི་རྟག་པ་ཡིན་པ་དེ་ནས་ཤེས་ན་ཧ་གོ་ན། དེ་ནས་དེའི་སྟེང་པོ་ན་དེ་ནས་བསམ་བློ་གཉིས་པ་ཅི་ཡོང་ཀྱག་ཟེར་ན། དེ་ནས་ཡང་དག་སྤོང་བའི་རིགས་པོ་ཡོང་ཀྱག། ཡང་དག་སྤོང་བའི་རིགས་པོའི་ནང་ཅི་ཡོད་ཀྱག་ཟེར་ན་ཡང་དག་སྤོང་བའི་ནང་ལ་སྤང་བྱ་དང་དེ་ནས་བླང་བྱ་ཡང་ན་དོར་བྱ་ཡང་ན་ཉམས་སུ་ལེན་བྱ། ད་དེ་ལ་ཐད་པོ་ཡོད་མཁན་ནི་དེ་ལ་དགའ་མོ་ཡོད་མཁན་ནི་དེ་ནས་ ཨ་ཟུག་ཞིག་ཡོང་ནོག། བརྩོན་འགྲུས་ཤིག་ཡོང་ནོག། དེ་ན་དྲན་པ་ཉེར་བཞག་གི་ངོ་བོ་ཤེས་རབ་ཡིན་མཁན་དང་ཡང་དག་སྤོང་བའི་ངོ་བོ་བརྩོན་འགྲུས་ཡིན་ཞུ་ནོག། སོང་པ་དྲན་པ་ཉེར་བཞག་པོ་སྔན་ལ་དེ་ནས་ཁོའི་ལས་པོ་གྲ་འགྲིག་བཅོ་ན་དེ་ནས་ལུས་པོ་མི་རྟག་པ་ཡིན་མཁན་པོ་ང་དང་རྒྱུས་ཆ་ནོག། ལུས་པོ་མི་རྟག་པ་ཡིན་མཁན་པོ་དེ་ནས་ང་དང་རྒྱུས་སོང་པའི་སྟེང་ན་ང་དང་བསམ་བློ་གཉིས་པ་ཅི་འཁོར་རེ་ནོག་ཟེར་ན། ཨོ་དེ་མི་ཁ་ཅིག་གིས་དེ་རྟག་པ་ཡིན་ནོག་ཟེར་འདུག། མི་ཁ་ཅིག་གིས་དེ་ནས་བདེ་བ་ཡིན་ནོག་ཟེར་འདུག། འོ་ད་དེ་བོ་མ་འགྲིག་ག་ཡིན་ཆ་འདུག་བསམ་མཁན་ནི་དེ་བོ་དེ་ནས་སྤང་བྱའམ་དོར་བྱ་ཡིན་མཁན་པོ་རྒྱུས་ཆ་མཁན་དང་། དེ་ནས་ལུས་པོ་མི་རྟག་པ་ཡིན་མཁན་པོ་ལ་ཨ་ནི་ཏན་ཏན་ཡིད་ཆེས་ཆེ་བྱེད་མཁན་ནི་དེ་ནི་བསམ་བློ་འཁོར་བའི་ཀ་ནི་ད་དེ་ཙོགས་སི་གི་སྤང་བླང་གི་རིགས། དེ་ཙོགས་སི་གི་དེ་ནི་ང་དང་དོར་བྱ་དང་ཉམས་སུ་ལེན་བྱ་གི་རིགས་ཀུན་ཨ་ནི་ཡང་རྩད་གཅོད་བཅོ་བྱ་ཡང་ཧ་གོ་བྱ་ལ་ཨ་ནི་བརྩོན་འགྲུས་བཅོ་བྱ་སི་གི་ད་བསམ་བློ་བོ་སླེབས་པ་ནོག། དེ་སོང་པ་སང་དེ་ནི་དྲན་པ་ཉེར་བཞག་གི་དེ་ནི་སྟེང་པོ་ན་ཨ་ནི་བརྩོན་འགྲུས་ཡང་ན་དེ་ལ་བླང་དོར་ལ་དགའ་བའི་ཐད་པའི་གི་དེ་ནི་ངོ་བོ་ཡོང་སང་དེ་ཡང་། སྐྱབས་སུ་མཆིའོ། རྒན་མཁྱེན་སྐྱབས་སུ་མཆིའོ། ཁ་ས་ཕྱག་འཚལ། ང་དྲི་བ་ཞུ་ལེ། ཕྱག་འཚལ་རྒན་ལེ། དེ་ནས་དག་ས་རྒན་ལེ་བྱང་ཕྱོགས་སོ་བདུན་པོ་ཧ་ལ་ལེ་བྱང་ཕྱོགས་སོ་བདུན་ཟེར་ཏེ་འགྲེལ་བཤད་མཛད་པའི་སྐབས་ལ་དེ་ནས་བྱང་ཟེར་མཁན་པོ་ད་ཉན་ཐོས་བྱང་ཆུབ་དང་དེ་ནས་རང་རྒྱལ་ལས་བྱང་ཆུབ་བླ་མེད་བྱང་ཆུབ་གསུམ་གསུངས་པ་མཛད་དག་ཕྱག་འཚལ། དེ་ནས་ད་སྤྱིར་བཏང་ནང་ད་བླ་མེད་བྱང་ཆུབ་རྒྱུད་ལ་སྐྱེ་ཅེས་ལ། དེ་ནས་རྒྱུ་འབྲས་མན་ངག་བདུན་ནི་ཐོག་ནས་བྱང་ཆུབ་སེམས་རྒྱུད་ལ་སྐྱེ་ཅེས་ཤིག་དང་དེ་ནས་བདག་གཞན་མཉམ་བརྗེའི་ཐོག་ནས་རྒྱུད་ལ་བྱང་ཆུབ་སེམས་རྒྱུད་ལ་སྐྱེ་ཅེས་གཉིས་གསུངས་པ་མཛད་དག་ཕྱག་འཚལ། ངོ་དག་ས། དེ་ནས་ད་ཉན་ཐོས་བྱང་ཆུབ་རང་ཡ་ལེ། ཨ་ཟུག་གསུངས། ཨོ་ཤིང་ཟ་དེ་ལེ་ཨ་ནི། ངས་དེ་ནེཊ་པོ་ཨ་ཟུག་ཆ་ག་ནི་ཟ་ར། ཨོ་དེ་སོང་པ། ད་ངས་དེ་ཅི་བཟང་སྤེལ་ག་རྒྱག་ད་དོན་དག་པོ་དྲན་པ་ཉེར་བཞག་པོ་ངོ་བོ་ཤེས་རབ་ཡིན་མཁན་པའི་ཀ་ནས་ནི་ལུས་པོའམ་ཡང་ན་དེ་མི་རྟག་པ་ཡིན་མཁན་པོ་རྒྱུས་ཆ་ཆ། དེ་སྟེང་པོ་ན་དེ་ནི་ཡང་དག་སྤོང་བ་པོ་དེ་སྒོམ་བྱ་ལ་ཐད་པོ་ཡོད་མཁན་ནི་དེ་ནི་དགའ་བའི་བརྩོན་འགྲུས་པོ་ཡོང་བ་རྒྱག། དེ་ནས་དགའ་བའི་བརྩོན་འགྲུས་ཡོང་མཁན་པའི་ཀ་ནས་དེ་ནས་རྫུ་འཕྲུལ་གྱི་རྐང་པ་ངོ་བོ་ཏིང་ངེ་འཛིན་ཡང་ན་ཞི་གནས་སྒྲུབ་བྱ་ཟེར་ནོག། དེ་ནས་དེ་ལ་བརྟེན་ནས་བརྩོན་འགྲུས་ཤུགས་ཆེན་པོ་ཡོད་མཁན་པོ་ལ་དེ་ནས་ཞི་གནས་སམ་ཨ་ནི་ཏིང་ངེ་འཛིན་པོ་རྒྱལ་ལ་ཡོང་མཁན་པའི་ཀ་ནས་རྫུ་འཕྲུལ་གྱི་རྐང་པའོ་གསུམ་པའི་ཀ་ཡོང་ཟེར་ནོག། འོ་དེ་སོང་པ་སང་ད་དོན་དག་པོ་དག་ས་བཞག་ཡིན། དེ་ནས་དྲི་བ་ཟེར་མཁན་པོ་ལ་ངས་ཏན་ཏན་བང་རིམ་པོ་ལ་དེ་ནས་དྲན་པ་ཉེར་བཞག་སྔ་ལ་ཡོང་དགོས་ཟེར་ནོག། དེ་ང་དང་དེ་ནས་རྒྱུད་ལ་སྐྱེ་བའི་རིམ་པ་ནང་སྒོམ་པའི་རིམ་པ་ནང་ཉམས་སུ་ལེན་པའི་རིམ་པ་བྱས་ན་སྔ་ལ་དྲན་པ་ཉེར་བཞག་གི་ཚུལ་པོ་ང་དང་རྒྱལ་ལ་ཧ་གོ་ན་དེ་ནས་དེ་ག་ནས་དེ་ནས་ཡང་དག་སྤོང་བ་དང་དེ་ནས་རྫུ་འཕྲུལ་གྱི་རྐང་པ་སྤང་བྱེད་དེ་ཚིར་ལེབ་པ་ནོག། དེ་ནས་དེ་མཁས་པའི་གཞུང་ནི་ནང་ལམ་ལ་སྦྱར་ཚར་ན་དེ་དྲན་པ་ཉེར་བཞག་དང་ཡང་དག་སྤོང་བ་དང་དེ་ནས་རྫུ་འཕྲུལ་གྱི་རྐང་པ་གསུམ་པོ་ཚོགས་ལམ་གྱི་སྐབས་ན་དེ་ནས་གཙོ་བོ་ཐོབ་པ་ནོག། དབང་པོ་དང་སྟོབས་པོ་སྦྱོར་ལམ་གྱི་སྐབས་ན་གཙོ་བོ་ཐོབ་པ་ནོག། དེ་ནས་བྱང་ཆུབ་ཡན་ལག་བདུན་པོ་དེ་ནས་མཐོང་ལམ་དང་འཕགས་ལམ་ཡན་ལག་བརྒྱད་པོ་དེ་ནས་སྒོམ་ལམ་གྱི་སྐབས་ན་གཙོ་བོ་མཛད་དེ་སྒོམ་མ་ནོག་ཟེར་རེ། ལམ་ལ་ཡི་ཟུག་སྒོམ་སེ་སྒོམ་བྱ་སི་ཚུལ་ལ་དེ་ནས་སྒོ་སེ་རྒྱག། འོ་དེ་ཚུལ་པོ་དེ་ནས་འགྲེལ་བཤད་ཞུས་ཟིན། དེ་ནས་ཨ་ལ་ལེ། ཐུགས་རྗེ་ཆེ་རིན་པོ་ཆེ། དེ་ནས་དེ་ག་ཡང་དྲི་བ་མང་པོ་ཡོད་འདུག། ང་དེ་ཨི་ཀ་ཞིག་བོར་རེ་ནས་ལེ་ཡང་མཁས་པ་ཚང་མ་ལ་བཀའ་དྲིན་ཆེ། ཇུ་ལེ། ཐུགས་རྗེ་ཆེ། ཕྱག་འཚལ། ཇུ་ལེ། ཇུ་ལེ། བླ་མའི་བཀའ་དྲིན་ཚེ་རབས་ནས་ཚེ་རབས་སུ་རྒྱས་པར། ད་དོན་དག་མ་དང་རྒྱ་ལ་དོན་ཆེ། ཡ་ཇུ་ལེ། ཐུགས་རྗེ་ཆེ་ལེ། ཡ་ཇུ་ལེ།